ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܝ ܥܡܘܟܘܢ ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܢܘܗܪܐ ܥܠ ܟܬܒܐ ܕܚܘܕܪܐ، ܘܨܠܘܬܐ ܘܥܐܕܢ̈ܐ ܡܪ̈ܢܝܐ ܘܕܘܟܪܢܢ̈ܐ ܕܓܘܗ. ܐܕܝܘܡ ܒܗܡܙܡܚ ܒܣ ܕܥܐܕܐ ܡܪܢܝܐ، ܕܝܠܗ ܥܐܕܐ ܕܒܕܢܚܐ، ܕܚܕ ܡܢ ܫܒܥܐ ܥܐܕܢ̈ܐ ܡܪ̈ܢܝܐ ܓܘ ܥܕܬܐ ܕܡܕܢܚܐ. ܛܘܪܚ ܓܘܗ ܚܕܟܐ ܒܦܫܝܛܘܬܐ ܩܕ ܟܠܢ ܗܘܝܐ ܠܢ ܚܕ ܦܪܡܝܬܐ، ܘܚܪܬܐ ܒܚܙܚ ܒܚܪܬܐ ܕܠܟܬܫܪ ܩܡܘ ܡܪܢ ܐܬܐ ܠܗ ܥܡܕ ܠܗ ܡܢ ܡܪܝ ܝܘܚܢܢ ܡܥܡܕܢܐ، ܡܘ ܝܗܘܐ ܐܢܢܩܝܘܬܗ. ܐܝܢܐ ܩܕܡܝܬܐ ܒܝܗܒܚ ܚܕ ܢܘܗܪܐ ܦܫܝܛܐ ܡܘܕܝ ܝܠܗ ܥܐܕܐ ܕܒܕܢܚܐ. ܥܐܕܐ ܝܥܢܝ ܚܕܘܬܐ، ܝܥܢܝ celebration، ܝܥܢܝ feast ܝܩܪܐ ܝܠܗ. ܕܢܚܐ ܝܠܗ ܙܪܩܐ، ܝܥܢܝ ظهور، ܝܥܢܝ شروق، مشرق، ܝܢ ܝܬܐ ܒܠܫܢܐ ܓܪܓܢܝܐ epiphany، epiphany ܝܥܢܝ ܙܪܩܐ. ܗܪ ܝܗܘܐ ܠܗ ܗܘ ܡܥܢܝܐ ܕܥܕܬܐ ܕܡܕܢܚܐ ܕܡܦܠܚܐ ܠܗ. ܘܐܗܐ ܚܒܪܐ ܕepiphany ܓܘ ܓܪܓܢܝܐ، ܓܘ ܥܕܬܐ ܓܪܓܢܝܬܐ ܡܦܠܚܝ ܗܘܘ ܠܗ ܒܘܫ ܪܒܐ. ܙܐ ܩܕܡܬܐ ܐܝܓܗ ܕܐܬܝ ܗܘܐ ܚܕ ܡܠܟܐ ܡܪܐ ܕܐܝܩܪܐ، ܝܡܪܝ ܡܦܠܚܝ ܗܘܘ ܠܗ epiphany، ܝܥܢܝ ܙܪܩܐ. ܟܡܐ ܒܘܫ ܪܒܐ ܡܘܦܠܚ ܠܢ ܐܚܢܢ ܥܐܕܐ ܕܒܕܢܚܐ ܩܐ ܙܪܩܐ ܕܒܗܪܐ ܕܥܠܡܐ، ܡܠܬܐ ܕܐܠܗܐ ܕܠܒܫ ܠܗ ܦܓܪܐ ܘܚܙܐ ܠܢ ܚܩܪܐ ܕܝܗ. ܗܕܟ ܐܘܦ ܙܐ ܚܒܪܐ ܕepiphany ܝܠܗ ܡܪܘܟܝܢ ܝܠܗ ܡܪܘ، ܚܒܪܐ ܕepiphany ܐܚܘܢܘ̈ܬܝ ܕܐܡܪܢ ܝܠܗ ܙܪܩܐ، ܝܢ ܕܢܚܐ، ܝܢ شروق، ܝܢ ظهور. ܘܐܝܬ ܚܕ ܚܒܪܐ ܚܕ ܙܐ ܐܚܪܢܐ ܡܦܠܚܝ ܠܗ theophany. ܝܥܢܝ ܡܘ؟ ܝܥܢܝ ܓܠܝܢܐ ܐܠܗܝܐ. ܘܚܙܝܬܘܢ ܐܗܐ ܥܐܕܐ ܕܒܕܢܚܐ ܐܚܘܢܘ̈ܬܝ، ܙܝܚܚ ܠܗ ܐܚܢܢ 6 ܒܟܢܘܢ ܬܪܝܢܐ ܗܡܫܐ، ܘܒܬܪܗ ܝܢܦܠ ܗܘܐ ܥܐܕܐ، 7 ܒܝܪܚܐ ܝܢܦܠ ܗܘܐ ܥܐܕܐ، ܐܝܟ ܕܥܕܬܐ ܕܡܕܢܚܐ ܙܝܚܐ ܗܘܐ ܠܗ ܗܠ ܐܝܓܗ ܕܥܒܪ ܫܘܚܠܦܐ ܕܥܒܕ ܗܘܐ ܠܗܘܢ ܓܘ ܩܕܡ 50 ܫܢ̈ܐ، ܩܕ ܦܐܫ ܙܘܝܚܐ ܥܐܕܐ ܕܡܘܠܕܐ 25 ܒܝܪܚܐ. ܐܝܢܐ ܩܕܡܝܬܐ ܥܒܕܚ ܗܘܐ ܠܗ 7 ܒܝܪܚܐ ܐܝܟ ܗܡܫܐ، ܘܐܝܟ ܣܘܪܓܕܐ ܥܬܝܩܐ. So ܗܕܝܐ ܝܕܥ ܠܢ ܡܘܕܝ ܝܠܗ ܡܥܢܝܐ ܕܚܒܪܐ ܕܢܚܐ ܘܩܡܘ ܕܢܚܐ. ܕܐܬܚ ܠܡܢܕܝ ܬܪܝ، ܡܘܕܝ ܐܝܡܢ ܥܒܪܗ ܐܗܐ ܥܐܕܐ ܕܒܕܢܚܐ ܓܘ ܥܕܬܐ ܫܠܝܚܝܬܐ؟ ܟܬܒܐ ܕܕܝܣܩܘܠܝܐ ܝܢ ܡܠܦܢܘܬܐ ܕܫܠܝܚ̈ܐ ܡܚܙܘܝܐ ܝܠܗ ܐܗܐ ܥܐܕܐ ܦܐܫ ܗܘܐ ܥܒܝܕܐ ܡܢ ܫܠܝܚ̈ܐ ܕܪ̈ܐ ܩܕܡܝ̈ܐ. ܘܣܗܕܘܬܐ ܕܐܝܢ ܐܚܘܢܘ̈ܬܝ ܒܐܡܪܐ ܝܠܗ ܐܟܠܝܡܢܕܘܣ ܕܐܣܟܢܕܪܝܐ، ܕAlexandria، ܝܗܘܐ ܚܕ ܡܢ ܩܕܝܫ̈ܐ ܕܥܕܬܐ ܕܪܐ ܕܬܪܝ، ܐܝܓܗ ܕܝܠܗ ܗܡܙܘܡܐ ܒܣ ܕܗܪܛܝܩܘܬܐ ܕagnostic، which is غنوصية ܝܐܡܪܚ ܠܗ ܐܚܢܢ. ܒܐܡܪܐ ܝܠܗ ܚܕܟܡܐ ܡܢ ܕܐܢܝ agnostic ܡܘܦܠܚ ܠܗܘܢ ܐܗܐ ܥܐܕܐ ܘܥܒܕܝ ܗܘܘ ܠܗ celebration. ܕܐܟܝ؟ ܒܐܡܪܐ ܬܠܡܝܕܐ ܕܒܣܝܠܝ، ܐܘ ܕܝܗܘܐ ܚܕ ܡܢ agnostic، ܒܐܡܪܐ ܟܐ ܡܥܒܪܝ ܗܘܘ ܠܗܘܢ ܠܝܠܘ̈ܬܐ ܟܠܗ ܒܨܠܘܬܐ ܘܒܩܪܝܬܐ، ܘܝܐܡܪܝ ܗܘܘ ܐܗܐ ܝܠܗ ܥܡܕܐ ܕܝܫܘܥ ܡܫܝܚܐ ܒ15 ܐܝܟ ܣܘܪܓܕܐ ܕܛܝܒܪܝܘܣ ܐܡܦܪܛܘܪ ܥܒܕܝ ܗܘܘ ܠܗ. ܝܥܢܝ ܒܫܩܠܐ ܝܢܐ ܐܢܝ ܡܢ ܫܢܬܐ ܕ15 ܡܢ ܚܘܟܡܐ ܕܛܝܒܪܝܘܣ. So ܡܕܟܘܪܐ ܝܠܗ ܐܗܐ ܐܢܝ agnostic، ܝܗܘܐ ܚܕܟܡܐ philosopher، ܝܗܘܐ philosopher، agnostic ܒܢܝܬܐ ܝܠܗ ܠܬܪܝ ܡܢܕܝܢ̈ܐ، ܠܐ ܝܠܗ subject ܕܝܢ، ܒܣ agnostic ܒܢܝܬܐ ܝܠܗ ܠܬܪܝ ܡܢܕܝܢ̈ܐ، ܝܠܗ ܒܢܝܬܐ ܝܠܗ ܠܚܝܘܬܐ ܕܪܘܚܢܝܬܐ ܘܠphilosophy، ܝܥܢܝ ܚܝܘܬܐ ܪܘܚܢܝܬܐ ܕܨܘܡܐ ܘܩܪܝܬܐ. ܘܐܢܝ ܝܗܘܐ ܚܕ heresy، ܣܒܒ ܐܝܬ ܗܘܐ ܪܒܐ ܡܢܕܝܢ̈ܐ، ܐܝܬ ܗܘܐ ܪܒܐ contradiction ܓܘ ܡܠܦܢܘܬܐ. Anyway، so ܒܝܕܥܝܐ ܝܘܚ ܐܗܐ ܥܐܕܐ ܦܝܫܐ ܝܠܗ ܙܘܝܚܐ ܡܢ ܕܪ̈ܐ ܩܕܡܝ̈ܐ، ܝܥܢܝ ܡܢ ܫܢܬܐ ܕ120 ܗܠ 140، between that time ܐܗܐ ܥܐܕܐ ܩܡ ܠܗܘܢ ܫܠܝܚ̈ܐ ܩܡ ܙܝܚܝ ܠܗ ܐܝܟ ܕܝܠܗ ܡܕܟܘܪܐ ܓܘ ܟܬܒܐ ܕܕܝܣܩܘܠܝܐ ܘܩܡ ܩܪܝ ܠܗ Epiphany، ܐܝܟ ܕܐܡܪܢ ܕܝܠܗ ܙܪܩܐ، ܒܐܡܪܐ ܡܢ ܣܒܒ ܒܐܡܪܐ ܝܢܐ ܓܘ ܟܬܒܐ ܕܕܝܣܩܘܠܝܐ ܕܡܪܢ ܓܠܐ ܠܗ ܐܠܗܘܬܗ ܩܐܠܢ. ܩܡܘ ܟܐ ܙܝܚܚ ܠܗ ܐܗܐ ܥܐܕܐ؟ ܣܒܒ ܐܚܢܢ ܠܐ ܝܘܚ ܙܝܘܚܐ ܥܐܕܐ ܒܓܢܢ، ܙܝܘܚܐ ܠܫܬܐܣܢܐ ܕܥܐܕܐ، ܡܬܢܐ ܕܥܐܕܐ، ܡܢܝ ܝܠܗ؟ ܡܪܢ ܝܫܘܥ ܡܫܝܚܐ ܕܝܗܒ ܠܗ، ܘܩܕܡܝܐ ܓܘ ܟܠܗ، ܓܘ ܡܥܡܘܕܝܬܐ ܕܝܗ، ܓܘ ܦܘܠܚܢ̈ܐ ܕܝܗ، ܓܘ ܡܟܪܙܬܐ، ܓܘ ܓܘܢܓܪ̈ܐ، ܓܘ ܡܘܬܐ ܘܓܘ ܩܝܡܬܐ ܕܐܚܢܢ ܓܘܓܚ ܠܦܣܘܥܝܬ̈ܐ. ܟܐ ܚܙܚ ܕܐܟܝ ܡܪܢ ܐܬܐ ܠܗ ܥܡܕ ܠܗ، ܡܪܢ ܠܐ ܝܗܘܐ ܣܢܝܩܐ ܠܡܥܡܘܕܝܬܐ، ܐܠܐ ܐܬܐ ܠܗ ܩܕ ܡܠܦ ܩܐܠܢ ܗܘ ܕܒܥܐ ܗܘܐ follower ܕܡܪܢ ܓܪܓ ܓܘܓ ܠܦܣܘܥܝܬ̈ܐ ܕܡܪܢ. ܕܝܠܗ ܒܐܡܪܐ ܡܪܝ ܦܘܠܘܣ ܕܡܚ ܐܠܗ ܒܟܠ ܡܢܕܝ. So، ܕܝܠܢ ܡܘ ܝܠܗ ܡܥܢܝܐ ܕܚܒܪܐ ܕܕܢܚܐ؟ ܐܡܝܪܢ ܝܠܗ ܙܪܩܐ، ظهور. ܝܢ ܐܡܪܚ ܠܗ عيد الظهور الإلهي. ܘܐܝܡܢ ܥܒܪܗ؟ ܐܡܝܪܢ ܥܒܪܗ ܓܘ ܕܪܐ ܩܕܡܝܐ، between 120 ܠ140 ܒܬܪ ܡܫܝܚܐ. ܘܚܪܬܐ ܩܡܘ ܥܒܕܚ ܠܗ؟ ܣܒܒ ܥܒܕܚ ܥܐܕܐ ܕܥܡܕܐ ܕܡܪܢ ܒܓܢܗ، ܐܝܟ ܕܝܠܗ ܡܚܙܘܝܐ. ܘܐܗܐ ܥܐܕܐ ܕܒܕܢܚܐ ܘܥܐܕܐ ܕܒܝܠܕܐ ܟܐ ܢܦܠܝ ܗܘܘ ܡܘܕܠܐ. So ܥܕܬܐ ܙܝܚܐ ܗܘܐ ܠܗܘܢ ܡܘܕܠܐ. ܝܕܥܝܬܘܢ ܕܐܟܝ ܙܝܚܐ ܗܘܐ ܕܐܢ ܥܐܕܐ ܕܥܡܕܐ ܘܥܐܕܐ ܕܝܠܕܐ ܡܘܕܠܐ، ܝܢ ܣܒܒ ܢܦܠܝ ܗܘܘ ܚܕ ܒܬܪ ܕܗܘ ܐܚܪܢܐ ܓܘ ܕܪܐ ܩܕܡܝܐ. ܘܐܝܟ ܕܐܡܝܪܢ ܝܠܗ ܚܕ ܡܢ ܪ̈ܙܐ ܕܥܕܬܐ ܕܡܕܢܚܐ ܕܒܝܗ ܡܢܕܝ ܩܕܡܝܐ ܓܠܐ ܠܗ ܐܢܢܩܝܘܬܐ ܕܐܗܐ ܥܐܕܐ ܘܡܘܕܝ ܡܕܟܪܢ ܘܡܘܕܝ ܝܠܦܚ ܡܢܗ ܩܐ ܚܝܘܬܢ. ܡܢܕܝ ܩܕܡܝܐ، ܒܝܕܥܝܐ ܝܘܚ ܓܠܝܢܐ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܕܓܠܐ ܠܗ ܓܢܗ ܩܐ ܥܠܡܐ. ܘܡܢܕܝ ܬܪܝ، ܝܠܗ ܓܠܝܢܐ ܕܬܠܝܬܝܘܬܐ ܩܕܝܫܬܐ ܘܣܗܕܘܬܐ ܕܒܒܐ ܕܫܘܕܪܐ ܝܠܗ ܠܒܪܘܢܐ ܩܐ ܦܘܪܩܢܐ ܕܥܠܡܐ، ܘܕܪܘܚܐ ܕܩܘܕܫܐ ܕܝܠܢ ܘܓܠܐ ܠܗ ܐܠܗܐ ܠܟܝܢܐ ܕܝܗ ܠܩܢܘܡܐ ܕܝܗ ܓܘ ܕܐܗܐ ܥܐܕܐ، ܕܒܒܐ ܝܗܒܠܗ ܣܗܕܘܬܐ ܥܠ ܒܪܘܢܐ ܘܪܘܚܐ ܕܩܘܕܫܐ ܨܠܐ ܠܗ ܒܕܡܝܐ ܕܝܘܢܐ. ܘܐܒܗ̈ܬܐ ܫܠܝܚ̈ܐ ܒܩܪܝܐ ܝܢܐ ܐܗܐ ܥܐܕܐ ܥܐܕܐ ܕܓܠܝܢܐ ܕܐܠܗܘܬܐ ܕܡܪܢ. ܘܡܪܢ ܐܬܐ ܠܗ ܕܥܡܕ، ܠܐ ܝܗܘܐ ܕܝܗܘܐ ܣܢܝܩܐ، ܐܠܐ ܡܪܝ ܓܪܝܓܘܪܝܘܣ ܒܐܡܪܐ ܝܠܗ ܘܟܠ ܐܒܗ̈ܬܐ ܕܟܬܒܐ ܕܚܘܕܪܐ ܒܐܡܪܐ ܝܢܐ، ܒܐܡܪܐ ܐܬܐ ܠܗ ܠܡܩܕܫ ܡܝ̈ܐ ܩܕ ܐܚܢܢ ܦܝܫܚ ܗܘܐ ܡܩܘܕܫ̈ܐ. ܫܩܠܚ ܚܕܟܡܐ ܩܪܝܬܐ ܡܢ ܟܬܒܐ ܕܚܘܕܪܐ ܕܝܠܗ ܡܕܟܘܪܐ، ܒܐܡܪܐ ܝܠܗ ܒܥܡܕܐ ܕܝܘܟ ܝܐ ܡܪܝܐ ܝܠܗ ܡܥܝܢܐ ܘܡܟܡܠܢܐ ܕܗܝܡܢܘܬܐ ܚܝܬܐ، ܕܓܪܐ ܠܗ ܓܘ ܢܗܪܐ ܕܝܘܪܕܢܢ ܥܠ ܐܝܕܐ ܕܫܠܝܚܘܟ ܝܘܚܢܢ، ܘܦܬܚ ܠܗ ܠܐܘܪܚܐ ܠܡܠܟܘܬܐ ܩܡ ܟܠ ܥܡܝܕܐ، ܘܐܝܢ ܕܝܠܗ ܒܡܘܕܝܬܐ ܒܘܬ ܩܢܘܡܘܟ ܚܩܝܪܐ ܠܬܠܝܬܝܘܬܘܟ ܣܓܝܕܬܐ. ܐܡܝܢ. ܝܥܢܝ ܚܙܝܐ ܝܘܚ ܓܘ ܕܐܝܐ partial ܕܝܠܗ ܓܘ ܚܘܕܪܐ، ܚܕ ܡܢ ܥܘܢܝܬ̈ܐ ܕܚܘܕܪܐ، ܕܝܠܗ ܒܫܩܠܘܟ ܡܢ ܡܘܬܒ̈ܐ ܘܡܢ ܥܘܢܝܬ̈ܐ ܕܪܡܫܐ، ܒܐܡܪܐ ܝܠܗ ܒܥܡܕܘܟ ܝܐ ܡܪܝ ܡܘܟܡܠܘܟ ܠܗܝܡܢܘܬܐ ܚܝܬܐ. ܝܗܘܐ ܡܟܡܠܬܐ ܘܐܕܝܘܡ ܒܗܡܙܡܚ ܒܬܪܗ ܒܚܪܬܐ ܩܡܘ ܡܪܢ ܐܬܐ ܠܗ ܕܡܟܡܠ ܟܠ ܡܢܕܝ ܕܐܡܝܪܗ ܩܐ ܝܘܚܢܢ ܫܒܘܩ ܨܦܝܝ ܝܠܗ ܕܡܟܡܠܚ ܠܗ ܟܠܗ ܟܐܢܘܬܐ. ܡܘ ܝܗܘܐ ܡܥܢܝܐ ܕܐܗܐ ܗܡܙܡܬܐ؟ ܐܝܐ ܒܡܟܡܠܚ ܠܗ ܒܚܪܬܐ ܕlecture، ܒܝܗܒܚ ܢܘܗܪܐ ܕܐܒܗ̈ܬܐ ܡܘ ܝܢܐ ܗܡܙܘܡܐ ܥܠ ܥܡܕܐ ܕܡܪܢ. ܒܣ ܐܝܐ ܝܠܗ ܚܕ ܡܢܕܝ ܦܫܝܛܐ. ܩܕܡܝܬܐ ܝܠܗ ܡܟܡܠܬܐ ܟܠ ܢܒܝܘܬ̈ܐ. ܡܢܕܝ ܬܪܝ ܝܠܗ ܓܠܝܢܐ ܐܠܗܝܐ ܒܝܠܦܚ ܡܢܗ، ܕܓܠܐ ܠܗ ܡܪܝܐ ܐܠܗܐ ܠܒܪܘܢܗ ܝܚܝܕܝܐ ܘܠܩܢܘܡܐ ܕܓܢܗ ܘܠܩܢܘܡܐ ܕܪܘܚܐ ܕܩܘܕܫܐ ܕܚܙܐ ܠܢ ܓܘ ܕܐܗܐ ܥܡܕܐ ܕܡܪܢ. ܒܪܝܟܐ ܝܠܗ ܫܡܗ ܘܣܓܝܕܐ. ܘܡܘܕܝ ܠܗ ܩܐܠܢ ܗܘ ܪܙܐ ܕܝܗܘܐ ܦܝܫܐ ܡܛܘܫܝܐ ܕܡܕܒܪܢܘܬܐ ܐܠܗܝܬܐ ܕܝܗܘܐ ܡܗܘܕܪܗ ܩܐܠܢ ܡܢ ܩܕܡܝܬܐ، ܕܒܣܦܪܐ ܝܗܘܐ، ܫܗܘܬܐ ܝܗܘܐ ܫܡܝܢܝܐ ܘܐܪܥܢܝܐ ܠܓܠܝܢܐ ܕܡܪܢ، ܐܝܟ ܕܝܠܗ ܡܚܙܘܝܐ ܚܕ ܡܢ ܥܘܢܝܬܐ ܕܚܘܕܪܐ. ܒܐܡܪܐ ܝܠܗ ܒܕܐܗܐ ܪܙܐ ܛܘܫܝܐ ܒܪܙܝܘܬܐ ܕܒܪܘܝܐ ܡܢ ܩܕܡ ܕܪ̈ܐ ܘܙܒܢ̈ܐ ܩܕܡܝ̈ܐ، ܩܡ ܡܕܥ ܠܗܘܢ ܩܐ ܫܡܝܢܝ̈ܐ ܘܐܪܥܢܝ̈ܐ ܒܡܨܥܝܘܬܐ ܕܓܠܝܢܐ ܕܡܫܝܚܐ، ܘܫܘܪܐ ܠܗܘܢ ܒܪܢܫܐ ܘܡܠܐܟ̈ܐ ܡܫܒܘܚܐ ܘܡܣܘܩܐ ܚܩܪܐ ܠܬܠܝܬܝܘܬܐ ܘܚܕ ܟܝܢܐ ܐܠܗܝܐ. ܐܡܝܢ. ܘܚܕ ܥܘܢܝܬܐ ܐܚܪܬܐ ܝܠܗ، so ܗܕܝܐ ܕܝܠܢ ܝܗܘܐ ܪܙܐ ܛܘܫܝܐ ܦܝܫܠܗ ܓܠܝܐ. ܘܚܕ ܥܘܢܝܬܐ ܐܚܪܬܐ ܒܐܡܪܐ ܝܠܗ ܗܐ ܕܘܠܗ ܫܡܝܐ ܦܬܚ ܠܗ، ܘܗܐ ܐܢܐ ܪ̈ܙܐ ܦܝܫ ܠܗܘܢ ܓܠܝܐ ܘܦܘܚܠܐ ܕܚܛܝܬ̈ܐ ܕܝܗܘܐ ܡܗܘܕܪܐ، ܘܪܘܚܐ ܕܩܘܕܫܐ ܕܦܐܫ ܗܘܐ ܝܗܒܐ ܩܐ ܟܠ ܒܪܢܫܐ ܒܥܡܕܐ. ܗܘܐ ܒܪܝܟܐ ܫܡܘܟ ܝܐ ܡܪܢ. ܕܗܝ ܡܕܒܪܢܘܬܐ ܕܝܗܘܐ ܡܗܕܘܪܐ ܘܡܚܙܘܝܐ ܗܘܐ ܩܐ ܡܪܢ ܡܘܕܝ ܝܘܚ ܗܘܐ ܚܫܝܚ̈ܐ ܕܩܒܠܚ ܗܘܐ ܒܥܕܢܐ ܕܐܚܢܢ ܦܝܫܚ ܗܘܐ ܥܡܝܕܐ. ܐܘܦ ܙܐ ܒܐܡܪܐ ܝܠܗ: ܒܬ ܣܓܕܚ ܝܐ ܡܪܝܐ ܠܓܠܝܢܘܟ ܩܕܝܫܐ، ܗܘ ܕܩܡ ܡܚܕܝ ܠܢ، ܕܒܝܗ ܡܘܚܕܝ ܠܘܟ ܠܟܠ ܛܝܦ̈ܐ، ܐܢܝ ܕܝܗܘܘ ܝܬܝܒܐ ܓܘ ܚܫܟܐ ܘܛܠܢܝܬ̈ܐ ܕܡܘܬܐ، ܚܩܪܐ ܠܫܡܘܟ ܝܐ ܡܚܒܢܐ ܕܒܪܢܫܐ. ܐܡܝܢ. ܗܘܐ ܒܪܝܟܐ ܫܡܐ ܕܡܪܝܐ ܠܕܐܢܝ ܡܕܒܪܢܘܬܐ ܘܠܦܘܪܩܢܐ ܕܝܗܒ ܠܗ ܩܐ ܒܪܢܫܐ. ܚܙܐ ܠܢ ܗܕܝܐ ܡܘܕܝ ܗܘܐ ܐܢܢܩܝܘܬܐ ܕܐܢܝ ܘܡܘܕܝ ܗܘܐ ܕܡܪܢ ܓܠܝ ܠܗ ܓܘ ܡܥܡܘܕܝܬܐ ܕܝܗ. ܩܕܡܝܬܐ ܪܙܐ ܕܦܘܪܩܢܐ ܩܐ ܒܪܢܫܐ ܕܦܐܫ ܗܘܐ ܟܠ ܒܪܢܫܐ ܥܡܝܕܐ. ܡܢܕܝ ܬܪܝ ܓܠܝܢܐ ܕܩܢܘܡ̈ܐ ܬܠܬܐ ܕܝܢܐ ܒܟܝܢܐ ܐܠܗܝܐ. ܡܢܕܝ ܬܠܬܐ ܝܗܘܐ ܫܕܪܬܐ ܕܒܪܘܢܐ ܝܚܝܕܝܐ ܕܒܒܐ ܝܗܒ ܠܗ ܣܗܕܘܬܐ ܐܠܗ ܘܪܘܚܐ ܕܩܘܕܫܐ. ܐܪܒܥܐ ܝܗܘܐ ܣܘܙܓܪܐ ܕܫܘܪܐ ܠܗ ܒܝܢ ܐܪܥܢܝ̈ܐ ܘܫܡܝܢܝ̈ܐ. ܐܚܢܢ ܡܘܕܝ ܝܘܚ ܡܩܒܘܠܐ ܒܘܬ ܕܐܢܝ؟ ܘܡܘܕܝ ܝܘܚ ܒܝܠܦܐ؟ ܒܝܠܦܐ ܝܘܚ ܩܕ ܟܠ ܡܢܢ ܒܥܐ ܓܘܓ ܒܐܘܪܚܐ ܕܡܪܢ، ܕܡܐ ܠܡܪܢ ܒܟܠ ܡܢܕܝ. So ܣܢܝܩܬܐ ܝܘܬ ܟܠܢ ܦܝܫܚ ܥܡܝܕܐ ܡܢ ܡܝܐ ܘܪܘܚܐ ܩܐ ܦܘܪܩܢܐ ܘܚܘܣܝܐ ܕܚܛܝܬ̈ܐ. ܬܘ ܡܢܕܝ ܬܪܝ، ܓܡܥܚ ܟܠܢ ܓܘ ܥܘܡܪܐ ܘܫܒܚܚ ܠܡܪܝܐ ܥܠ ܡܕܒܪܢܘܬܐ ܕܥܒܝܕܐ ܠܗ ܓܘ ܚܝܘܬܢ، ܕܗܘ ܕܝܠܗ ܫܡܫܐ ܕܙܕܝܩܘܬܢ، ܕܝܢܐ ܒܩܪܝܐ ܐܒܗ̈ܬܐ ܕܝܠܗ شمس البر ܝܐܡܪܚ ܠܗ. ܗܘ ܕܝܠܗ ܩܡ ܒܗܪܢ ܚܝܘܬܢ ܐܚܢܢ ܕܝܘܚ ܗܘܐ ܝܬܝܒܐ ܓܘ ܚܫܟܐ ܘܛܠܢܝܬ̈ܐ ܕܡܘܬܐ. ܬܠܬܐ، ܥܡܕܐ ܘܡܕܒܪܢܘܬܐ ܕܦܘܪܩܢܐ ܩܐ ܒܪܢܫܐ ܦܝܫܠܗ ܓܠܝܬܐ ܓܘ ܥܡܕܐ ܕܡܪܢ. ܐܪܒܥܐ، ܝܠܗ ܝܗܒܠܬܐ ܕܫܦܩܬ ܘܩܒܠܬܐ ܕܪܘܚܐ ܕܩܘܕܫܐ، ܩܒܘܠܐ ܝܘܚ ܐܚܢܢ ܓܘ ܡܥܡܘܕܝܬܐ ܕܝܘܚ ܒܥܡܕܐ، ܘܒܩܪܝܐ ܝܘܚ ܩܐ ܒܒܐ، ܩܐ ܐܠܗܐ ܒܒܢ. ܡܢܕܝ ܕܚܡܫܐ، ܩܘܒܠ ܠܢ ܪܗܘܢܐ ܕܡܠܟܘܬܐ، ܐܝ ܕܝܠܗ ܪܘܚܐ ܕܩܘܕܫܐ ܓܘ ܥܡܕܐ. ܡܢܕܝ ܕܐܫܬܐ، ܗܘܐ ܠܢ ܫܪܝܟܐ ܓܘ ܚܫܐ ܘܡܘܬܐ ܕܡܪܢ ܘܩܝܡܬܐ ܕܝܗ. ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ، ܕܝܠܗ ܗܘܝܐ ܡܕܥܬܐ ܒܘܬ ܥܡܕܐ ܡܘ ܝܠܗ ܡܥܢܝܐ، ܝܥܢܝ مفهوم العماد ܐܘ التعميد ܡܘܕܝ ܝܠܗ. ܒܐܡܪܐ ܝܠܗ ܡܘܬܐ ܘܩܒܪܬܐ ܘܩܝܡܬܐ ܥܡ ܡܪܢ ܩܐ ܚܝܘܬܐ ܕܬܪܝ. ܐܝܟ ܕܝܠܗ ܡܚܙܘܝܐ ܓܘ ܐܓܪ̈ܝܬܐ ܕܝܗ، ܝܠܗ ܫܒܥܐ، ܝܠܗ ܚܕܬܬܐ ܕܒܪܢܫܐ ܓܘܢܝܐ. ܥܡܕܐ ܝܡܘܪܐ ܐܠܢ ܚܕܬܬܐ ܣܒܒ ܩܒܘܠܐ ܝܘܚ ܪܘܚܐ ܕܩܘܕܫܐ ܘܡܠܬܐ ܕܐܠܗܐ ܐܝ ܕܝܠܗ ܗܘܝܐ ܒܗܪܐ ܓܘ ܚܝܘܬܢ، ܝܗܒܐ ܠܢ ܥܩܠܕܪܘܬܐ ܕܐܟܝ ܓܘܓܚ. ܪܘܚܐ ܡܚܘܝܐ ܝܠܗ ܡܗܕܪܐ ܠܢ ܩܐ ܩܝܡܬܐ ܬܪܝܢܝܬܐ. ܬܡܢܝܐ، ܝܠܗ ܓܠܝܢܐ ܕܐܠܗܐ ܥܠ ܟܝܢܐ ܐܠܗܝܐ، ܕܝܠܗ ܒܬܠܬܐ ܩܢܘܡ̈ܐ ܒܚܕ ܟܝܢܐ، ܚܕ ܐܠܗܐ. ܐܡܝܢ. ܡܫܒܘܚܐ ܝܘܚ ܠܡܪܝܐ، ܗܘ ܕܩܡ ܡܪܡ ܠܗ ܟܝܢܐ ܐܢܫܝܐ ܙܒܘܢ، ܩܕ ܠܒܫ ܠܟܝܢܐ ܪܘܚܢܝܐ، ܠܐ ܡܬܚܪܒܢܐ ܘܠܐ ܡܝܘܬܐ، ܘܦܝܫܢܐ ܗܠ ܐܒܕ ܐܒܕܝܢ، ܩܐ ܚܝܘܬܐ ܕܬܪܝ ܓܘ ܩܝܡܬܐ ܬܪܝܢܝܬܐ ܐܝܐ ܒܬ ܗܘܝܐ ܐܚܘܢܘ̈ܬܝ. So ܚܙܐ ܠܘܟܘܢ ܐܢܢܩܝܘܬܐ ܕܥܐܕܐ ܕܕܢܚܐ. ܗܕܝܐ ܝܕܥܠܢ ܩܕܡܝܬܐ ܥܐܕܐ ܕܕܢܚܐ ܝܠܗ ܥܐܕܐ ܕܓܠܝܢܐ، عيد الظهور، the feast of Epiphany. ܚܙܐ ܠܢ ܚܒܪܐ ܕ-Epiphany ܝܥܢܝ ܓܠܝܢܐ، ܝܥܢܝ ظهور، ܝܥܢܝ شروق. ܡܪܢ ܕܙܪܩ ܠܗ ܓܘ ܚܝܘܬܢ ܐܚܢܢ ܕܝܘܚ ܓܘ ܚܫܟܐ ܘܛܠܢܐ ܕܡܘܬܐ. ܐܝܡܢ ܥܒܪܗ ܐܗܐ ܥܐܕܐ؟ ܥܒܪܗ ܓܘ ܕܪ̈ܐ ܩܕܡܝ̈ܐ، ܡܢ ܫܢܬܐ ܕ100 ܗܠ ܫܢܬܐ ܕ140 ܒܕܐܢܝ ܕܪ̈ܐ، ܒܕܗܝ ܥܕܢܐ ܩܡ ܐܬܐ ܠܢ ܒܬܪ ܡܫܝܚܐ، ܘܚܙܐ ܠܢ ܐܢܢܩܝܘܬܐ ܘܩܡܘܕܝ ܥܒܕܚ ܠܗ celebrate، ܚܙܐ ܠܢ ܩܡܘܕܝ ܥܒܕܚ ܠܗ celebration، ܝܥܢܝ ܩܡܘܕܝ ܙܝܚܚ ܠܗ ܕܝܠܗ ܚܕ ܡܢ ܪ̈ܙܐ ܕܥܕܬܐ، ܘܡܘܕܝ ܝܠܦܚ ܡܢܗ ܘܐܚܢܢ ܡܘ ܒܫܩܠܐ ܡܢܗ. ܟܠ ܐܢܝ ܡܘܗܒ̈ܬܐ ܩܒܘܠܐ ܝܘܚ ܓܘ ܕܐܗܐ ܥܐܕܐ ܒܪܝܟܐ ܕܚܘܕܬܐ ܕܚܕܬܬܐ ܕܟܝܢܐ ܐܢܫܝܐ، ܕܒܪܘܢܐ ܠܐ ܝܗܘܐ ܣܢܝܩܐ ܐܠܐ ܒܘܬ ܚܛܪܢ ܐܬܐ ܠܗ ܘܨܠܐ ܠܗ ܓܘ ܕܐܢܝ ܡܝ̈ܐ ܕܡܩܕܫ ܗܘܐ ܠܡܝ̈ܐ، ܩܕ ܐܚܢܢ ܦܝܫܚ ܗܘܐ ܡܩܘܕܫܐ ܒܝܗ. ܗܘܐ ܒܪܝܟܐ ܫܡܐ ܕܡܪܝܐ ܘܚܩܝܪܐ. ܐܝܢܐ ܗܕܝܐ ܐܚܘܢܘ̈ܬܝ ܒܬ ܗܡܙܡܚ ܩܡܘܕܝ ܐܬܐ ܠܗ ܡܪܢ ܘܥܡܕ ܠܗ ܡܢ ܡܪܝ ܝܘܚܢܢ، ܘܡܘܕܝ ܝܗܘܐ ܐܢܢܩܝܘܬܐ ܘܩܡܘ ܐܡܝܪܗ ܩܐ ܡܪܝ ܝܘܚܢܢ، ܚܫܚܬܐ ܝܠܗ ܕܡܟܡܠܚ ܠܗ، ܫܒܘܩ ܗܕܝܐ ܚܫܚܬܐ ܝܠܗ ܕܡܟܡܠܚ ܠܗ ܟܠܗ ܟܐܢܘܬܐ. ܡܘܕܝ ܝܗܘܐ ܗܝ ܟܐܢܘܬܐ؟ ܚܙܚ ܐܒܗ̈ܬܐ ܡܘܕܝ ܝܢܐ ܒܐܡܪܐ ܒܣܘ. ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܪܝ ܡܬܝ، ܩܦܠܐܘܢ 3، ܓܪܓܐ 13 ܠ17. ܡܥܡܘܕܝܬܐ ܕܝܫܘܥ. ܗܝܓܗ ܐܬܐ ܠܗ ܝܫܘܥ ܡܢ ܓܠܝܠܐ ܠܝܘܪܕܢܢ ܠܟܣ ܝܘܚܢܢ، ܕܦܐܫ ܗܘܐ ܡܘܥܡܕܐ ܒܝܗ. ܐܝܢܐ ܝܘܚܢܢ ܡܘܟܠܐ ܠܗ ܐܠܗ ܘܐܡܝܪܗ: ܐܢܐ ܣܢܝܩܐ ܝܘܢ ܕܦܝܫܢ ܡܘܥܡܕܐ ܒܝܘܟ، ܘܐܢܬ ܠܟܣܠܝ ܒܐܬܝܐ ܝܘܬ؟ ܐܝܢܐ ܝܫܘܥ ܓܘܘܒ ܠܗ ܘܐܡܝܪܗ ܐܠܗ: ܫܒܘܩ ܐܕܝܐ ܗܕܟܐ ܥܒܕܚ، ܣܒܒ ܘܓܒ ܝܠܗ، ܝܢ ܘܠܐ ܝܠܗ ܕܬܡܡܚ ܟܠܗ ܟܐܢܘܬܐ. ܗܝܓܗ ܫܒܝܩ ܠܗ ܘܡܘܥܡܕ ܠܗ. ܟܕ ܦܝܫ ܠܗ ܡܘܥܡܕܐ ܝܫܘܥ، ܣܝܩ ܠܗ ܒܗܝ ܥܕܢܐ ܡܢ ܡܝܐ، ܘܦܝܫ ܠܗܘܢ ܦܬܝܚ̈ܐ ܐܠܗ ܫܡܝܐ، ܘܚܙܐ ܠܗ ܪܘܚܐ ܕܐܠܗܐ ܒܨܠܝܐ ܐܝܟ ܝܘܢܐ ܘܒܫܪܝܐ ܐܠܗ. ܘܗܐ ܩܠܐ ܡܢ ܫܡܝܐ ܒܐܡܪܐ: ܐܗܐ ܝܠܗ ܒܪܘܢܝ ܡܘܚܒܐ، ܕܒܝܗ ܒܣܡ ܠܗ ܠܝ. ܫܘܒܚܐ ܠܡܫܝܚܐ ܡܪܢ. ܦܫܘܩܐ ܝܢܐ ܐܒܗ̈ܬܐ ܐܢܝ ܓܪ̈ܓܐ ܡܢ ܩܦܠܐܘܢ 3، 13 ܗܠ 17، ܗܕܟܐ ܒܐܡܪܐ ܝܠܗ. ܚܕ ܡܢ ܐܒܗ̈ܬܐ ܕܥܕܬܐ، ܕܝܡܪܝ ܡܪܝ ܬܐܘܡܐ ܝܠܗ، ܠܐ ܡܪܝ ܬܐܘܡܐ ܫܠܝܚܐ، ܚܕ ܡܢ ܡܪܝ ܬܐܘܡܐ، ܚܕ ܡܢ ܐܦܣܩܘܦ̈ܐ، ܝܢ ܚܕ ܡܢ ܐܒܗ̈ܬܐ ܕܝܪ̈ܝܐ ܕܥܕܬܐ، ܗܕܟܐ ܝܠܗ ܒܐܡܪܐ. ܒܐܡܪܐ ܐܬܐ ܠܗ ܡܫܝܚܐ ܩܕ ܦܝܫܐ ܡܘܕܥܬܐ ܐܠܗ ܣܗܕܘܬܐ ܕܫܪܪܐ. ܓܘ ܡܥܡܘܕܝܬܐ ܦܬܚ ܠܗܘܢ ܫܡܝܐ ܘܨܠܐ ܠܗ ܪܘܚܐ ܕܩܘܕܫܐ ܘܗܡܙܡ ܠܗ ܒܒܐ ܡܢ ܫܡܝܐ. ܗܕܟܐ ܡܘܚܙܐ ܠܗ ܗܘ ܕܐܬܐ ܠܗ ܕܥܡܕ ܥܠ ܐܝܕ ܝܘܚܢܢ، ܪܒܐ ܒܘܫ ܚܫܝܚܐ ܝܠܗ ܡܢ ܝܘܚܢܢ ܒܓܢܗ. ܐܝܓܗ ܐܬܐ ܠܗ ܡܫܝܚܐ، ܙܪܩ ܠܗ ܢܘܪܐ ܘܒܘܗܪܢܗ ܥܠ ܟܠܗ ܐܢܝ ܕܝܗܘܘ ܒܚܫܟܐ. ܘܒܕܐܝܐ ܐܘܪܚܐ ܡܕܘܥܐ ܝܠܗ ܝܘܚܢܢ ܩܕܡ ܐܬܝܬܐ ܕܡܫܝܚܐ. ܣܒܒ ܡܫܝܚܐ ܠܐ ܝܗܘܐ ܒܣܦܪܐ ܠܝܘܚܢܢ ܕܡܟܡܠ ܠܗ ܟܠܗ ܫܘܠܐ ܩܕ ܦܠܛ ܗܘܐ ܘܦܐܫ ܗܘܐ ܡܘܕܥܐ ܒܘܬ ܕܝܗ. ܐܢܡܐ ܐܬܐ ܠܗ ܟܣ ܝܘܚܢܢ ܕܡܕܥ ܘܡܟܡܠ ܟܠܗ ܣܗܕܘܬܐ. ܣܒܒ ܐܢ ܡܘܚܙܐ ܠܢ ܡܠܦܢܘܬܐ ܕܝܫܘܥ ܘܦܘܠܚܢܗ ܒܝܘܚܢܢ، ܒܚܙܝܬܘܢ ܡܢܕܝ ܕܥܒܝܕ ܠܗ ܝܘܚܢܢ، ܘܟܠ ܦܘܠܚܢ̈ܐ ܫܘܪܐ ܠܗܘܢ ܚܕܟܐ ܚܕܟܐ ܒܓܢܝܐ، ܣܒܒ ܡܫܝܚܐ ܝܠܗ ܒܗܪܐ، ܘܐܝܓܗ ܕܙܪܩ ܒܗܪܐ، ܟܠ ܟܘܟܒܐ ܘܣܗܪܐ ܟܐ ܠܐ ܡܒܝܢ ܘܫܪܐ ܒܗܪܐ ܒܢܩܨܐ. ܐܚܟܝ ܒܬ ܐܬܝ ܒܩܪܝ، ܩܡܘܕܝ ܥܡܕ ܠܗ ܡܫܝܚܐ، ܗܘ ܕܠܝܬ ܗܘܐ ܠܗ ܚܛܝܬܐ؟ ܗܪ ܐܗܐ ܡܠܦܢܐ ܒܐܡܪܐ ܝܠܗ، ܚܕܪܗ ܝܘܚܢܢ ܘܡܘܟܪܙ ܠܗ ܒܬܝܒܘܬܐ ܘܒܡܠܟܘܬܐ ܕܐܠܗܐ ܕܩܘܪܒܐ ܝܠܗ، ܘܐܬܐ ܠܗ ܝܫܘܥ ܩܕ ܫܩܠ ܠܗ ܐܝܐ ܣܗܕܘܬܐ ܕܝܘܚܢܢ ܘܡܟܡܠ ܠܗ، ܘܡܚܙܐ ܐܗܐ ܡܢܕܝ ܕܝܗܘܐ ܡܟܪܘܙܐ ܝܘܚܢܢ ܝܗܘܐ ܐܠܗ، ܠܡܪܢ ܒܓܢܗ. ܣܒܒ ܝܘܚܢܢ ܦܘܡܐ ܕܓܢܗ ܝܗܒ ܠܗ ܣܗܕܘܬܐ ܥܠ ܡܪܢ ܘܐܡܝܪܗ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܗܘܡܢ ܠܗܘܢ ܘܝܕܥ ܠܗܘܢ ܥܠ ܣܗܕܘܬܐ ܕܝܘܚܢܢ ܕܐܗܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܬܡܐ ܓܪܓ ܬܟܪܚ ܝܘܚܢܢ ܒܓܢܗ ܝܗܒ ܠܗ ܣܗܕܘܬܐ ܐܠܗ. ܝܘܚܢܢ ܐܡܝܪܗ: ܐܢܐ ܐܬܝܐ ܝܘܢ ܡܥܡܘܕܐ ܐܠܘܟܘܢ ܡܝܐ ܠܬܝܒܘܬܐ، ܐܝܢܐ ܗܘ ܕܐܬܐ ܒܬܪܝ ܪܒܐ ܒܘܫ ܓܘܪܐ ܝܠܗ ܡܢܝ. ܠܐ ܝܘܢ ܚܫܝܚܐ ܐܢܐ ܕܫܪܢ ܝܢ ܛܥܢܢ ܚܕ ܡܢ ܨܘܠܗ. ܗܘ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܢܘܪܐ. ܡܝܐ ܕܡܥܡܘܕܝܬܐ ܕܦܝܫܐ ܝܢܐ ܡܩܘܕܫ̈ܐ. ܡܘܕܝ ܝܠܗ ܒܐܡܪܐ ܚܕ ܡܢ ܐܒܗ̈ܬܐ ܕܝܠܗ ܫܡܗ ܗܝܠܪܝܘܢ، ܗܘ ܕܝܠܗ ܐܦܣܩܘܦܐ؟ ܒܐܡܪܐ ܝܫܘܥ ܡܫܝܚܐ ܗܘ ܕܝܗܘܐ ܒܪܢܫܐ كامل، ܗܕܟܐ ܒܦܓܪܗ، ܗܘ ܕܩܡ ܫܩܠ ܠܗ، ܡܘܟܡܠ ܠܗ ܒܝܗ ܟܠܗ ܪܙܝܘܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܝܥܢܝ ܐܝܟ ܪܙܝܘܬܐ ܕܒܒܐ، ܘܟܠ ܪܙܐ ܕܦܘܪܩܢܐ. ܡܢ ܗܕܟܐ ܐܬܐ ܠܗ ܠܟܣ ܝܘܚܢܢ ܗܘ ܕܠܐ ܝܗܘܐ ܝܠܝܕܐ ܡܢ ܒܬܘܠܬܐ، ܘܐܣܝܪܐ ܒܫܪܥܬ، ܘܫܩܠ ܠܗ ܦܓܪܐ ܡܠܬܐ ܕܐܠܗܐ. ܠܝܬ ܗܘܐ ܠܗ ܣܢܝܩܘܬܐ ܕܥܡܕ ܗܘܐ، ܣܒܒ ܟܬܝܒܐ ܝܠܗ ܥܡܗ، ܐܝܟ ܕܝܠܗ ܡܚܙܘܝܐ ܓܘ 1 ܦܛܪܘܣ 2:2، ܕܠܐ ܝܠܗ ܥܒܝܕܐ ܗܝܟ ܓܢܗܐ ܘܠܝܬ ܗܘܐ ܠܗ ܚܛܝܬܐ. ܡܣܒܒ ܐܗܐ ܕܠܝܬ ܗܘܐ ܠܗ ܚܛܝܬܐ، ܗܘ ܡܨܝ ܗܘܐ ܕܝܗܒܠ ܗܘܐ ܦܘܚܠܐ ܩܐ ܟܠܗ. ܫܩܠ ܠܗ ܠܝܫܘܥ ܡܫܝܚܐ ܦܓܪܐ، ܘܫܩܠ ܠܗ ܕܘܡܝܐ ܕܪܝܓܐ ܘܨܠܐ ܠܗ. ܠܐ ܝܗܘܐ ܕܝܗܘܐ ܣܢܝܩܐ ܠܡܥܡܘܕܝܬܐ. ܐܠܐ ܦܘܠܚܢܐ ܕܡܥܡܘܕܝܬܐ ܕܝܗ ܗܘܐ ܠܗ ܩܡ ܩܕܫܬܐ ܕܝܗ. ܒܐܡܪܐ ܝܠܗ ܐܘܪܓܢܣ، ܝܢ ܐܘܪܓܢܣ، ܒܐܡܪܐ ܒܕܐܗܐ ܦܘܠܚܢܐ ܡܘܚܙܐ ܠܗ ܝܫܘܥ ܡܫܝܚܐ ܐܢ ܗܘ ܕܝܠܗ ܐܝܟ ܕܐܡܝܪܗ ܢܝܚܐ ܘܡܟܝܟܐ ܕܠܒܐ، ܕܐܬܐ ܠܕܗܘ ܒܘܫ ܟܘܦܐ ܡܢܗ، ܡܟܝܟܐ، ܘܨܠܐ ܗܠ ܡܘܬܐ ܒܘܬ ܚܛܪ ܕܡܢܝ؟ ܐܠܐ ܩܕ ܡܚܙܐ ܗܘܐ ܩܕܡܝܬܐ ܡܐ ܡܟܝܟܘܬܐ ܘܢܝܚܘܬܐ. ܣܒܒ ܗܘ ܕܦܐܫ ܥܡܝܕܐ ܠܐ ܝܠܗ ܒܘܫ ܓܘܪܐ ܡܢ ܕܗܘ ܕܡܥܡܕ. ܣܒܒ ܚܢܢܝܐ ܠܐ ܝܗܘܐ ܒܘܫ ܓܘܪܐ ܡܢ ܦܘܠܘܣ. ܝܥܢܝ ܐܝܓܗ ܕܐܬܐ ܠܗ ܡܪܝ ܦܘܠܘܣ ܒܥܡܕܐ ܡܢ ܚܢܢܝܐ، ܠܐ ܝܗܘܐ ܒܘܫ ܓܘܪܐ ܡܢܗ. ܐܢ ܚܙܐ ܠܗ ܡܪܝ ܦܘܠܘܣ ܩܪܬܐ ܗܘܐ ܠܗ ܪܒܐ ܫܡܐ ܓܘܪܐ ܒܚܝܠܐ ܕܡܪܐ. ܐܘܦ ܐܝܓܗ ܕܥܡܕ ܠܗ ܦܝܠܝܦܘܣ، ܩܡ ܝܗܒܠ ܠܗ ܡܪܝ ܦܛܪܘܣ ܪܘܚܐ ܕܩܘܕܫܐ ܓܘ ܡܬܒܬܐ ܕܐܝܕܬ̈ܐ. ܐܝܓܗ ܕܥܒܪܗ ܠܡܕܝܢܬܐ ܕܫܡܪܝܢ، ܩܪܝܬܘܢ ܓܘ ܦܪܟܣܝܣ ܕܫܠܝܚ̈ܐ ܐܝܐ. ܬܡܐ ܡܘܬܒ ܠܗܘܢ ܐܒܗ̈ܬܐ ܦܛܪܘܣ، ܐܢܝ ܕܫܡܥ ܠܗܘܢ ܫܡܪܝܢ ܩܘܒܠ ܠܗ ܗܡܙܡܢ، ܦܝܠܝܦܘܣ ܡܟܪܘܙܐ ܗܘܐ ܓܘܗ، ܐܬܐ ܠܗܘܢ ܒܘܩܪܗܘܢ ܕܩܘܒܠܝܬܘܢ ܪܘܚܐ ܕܩܘܕܫܐ؟ ܐܡܝܪܗ ܠܐ ܝܘܚ ܫܡܝܥܐ ܐܘܦܢ ܐܝܬ ܪܘܚܐ ܕܩܘܕܫܐ ܡܢ ܗܕܟܐ. ܥܡܝܕܐ ܝܗܘܐ ܒܡܥܡܘܕܝ ܝܘܚܢܢ، ܕܝܠܗ ܐܬܝܬܐ ܕܡܪܝ ܦܛܪܘܣ ܘܝܘܚܢܢ ܝܗܘܐ، ܡܬܒܬܐ ܕܐܝܕܬ̈ܐ ܥܠ ܕܗܘ ܛܝܦܐ ܕܩܘܒܠ ܠܗܘܢ ܚܝܠܐ ܕܪܘܚܐ ܕܩܘܕܫܐ، ܘܦܝܠܝܦܘܣ ܗܝ ܥܕܢܐ ܩܘܒܠ ܠܗ، ܗܘܐ ܠܗ ܚܕ ܡܢ ܡܟܪܙܢ̈ܐ ܘܟܗܢ̈ܐ ܕܡܨܝ ܗܘܐ ܡܥܡܕ ܗܘܐ ܘܡܨܠܝ ܗܘܐ ܪܘܚܐ ܥܠ ܕܐܢܝ ܕܝܗܘܐ ܦܝܫܐ ܡܘܟܪܙܐ ܩܐܠܝܗܝ. ܐܝܢܐ ܩܡܘ ܩܒܠ ܠܗ ܝܫܘܥ ܡܫܝܚܐ ܡܥܡܘܕܝܬܐ ܕܝܘܚܢܢ؟ ܓܝܪܘܡ ܚܕ ܡܢ ܐܒܗ̈ܬܐ ܗܕܟܐ ܝܠܗ ܒܐܡܪܐ، ܩܘܒܠ ܠܗ ܠܦܪܘܩܐ ܡܥܡܘܕܝܬܐ ܕܝܘܚܢܢ ܬܠܬܐ ܣܒܒ̈ܐ. ܩܕܡܝܬܐ، ܣܒܒ ܗܘ ܦܝܫܠܗ ܝܠܝܕܐ ܐܝܟ ܒܪܢܫܐ ܩܕ ܡܟܡܠ ܟܠܗ ܙܕܝܩܘܬܐ، ܟܠ ܡܟܝܟܘܬܐ ܓܘ ܫܪܥܬ. ܬܪܝ، ܕܡܙܒܛ ܘܡܪܩܠܝ ܒܡܥܡܘܕܝܬܐ ܕܝܘܚܢܢ. ܘܬܠܬܐ، ܠܡܩܕܘܫܐ ܡܝ̈ܐ ܕܝܘܪܕܢܢ ܒܨܠܝܬܐ ܕܓܘܫܡܐ ܕܝܘܢܐ، ܡܚܙܘܝܐ ܝܠܗ ܩܐܠܢ ܒܐܬܝܬܐ ܕܪܘܚܐ ܕܩܘܕܫܐ ܓܘ ܡܥܡܘܕܝܬܐ ܥܠ ܡܗܝܡܢ̈ܐ، ܐܝܢ ܐܝܓܗ ܕܝܢܐ ܦܝܫܐ ܥܡܝܕܐ ܓܘ ܓܘܪܢܐ. ܡܢ ܗܕܟܐ ܩܐ ܬܠܬܐ ܣܒܒ̈ܐ ܝܗܘܐ ܡܪܢ ܐܬܐ ܠܗ ܘܥܡܕ ܠܗ ܡܢ ܝܘܚܢܢ. ܬܡܡ ܗܘܐ ܟܠܗ ܟܗܢܘܬܐ، ܟܠܗ ܢܒܝܘܬܐ ܬܡܡ ܗܘܐ. ܐܝܢܐ ܡܪܝ ܬܝܐܕܘܪܘܣ ܡܦܨܘܣܬܝܐ ܗܕܟܐ ܝܠܗ ܒܐܡܪܐ، ܒܐܡܪܐ ܟܐ ܒܩܪܝ ܪܒܐ ܡܘܕܝ ܝܠܗ ܐܝ ܡܥܡܘܕܝܬܐ ܐܝ ܕܥܡܕ ܠܗ ܒܝܗ ܝܫܘܥ، ܝܢ ܡܪܢ، ܗܕܟܐ ܝܠܗ ܒܐܡܪܐ. ܘܩܡܘ ܝܠܗ ܣܢܝܩܘܬܐ ܕܡܪܢ ܕܗܝ ܡܥܡܘܕܝܬܐ، ܗܘ ܕܝܠܗ ܦܪܘܩܢ ܝܫܘܥ ܡܫܝܚܐ، ܗܘ ܒܘܬ ܚܛܪ ܦܘܪܩܢܢ ܗܘܐ ܠܗ ܒܪܢܫܐ، ܗܘ ܐܬܐ ܠܗ ܒܓܢܗ ܕܫܪܐ ܚܝܘܬܐ ܕܓܪܝܒܘܬܐ ܩܐ ܒܪܢܫܐ ܐܢܝ ܕܐܬܝ ܒܬܪܗ. ܡܘܕܪܐ ܝܠܗ ܩܐܠܗ ܡܕܝܢܬܐ. ܥܠ ܕܐܝܐ ܫܘܬܐܣܐ ܦܝܫ ܠܗ ܩܪܝܐ ܐܕܡ ܬܪܝܢܐ. ܣܒܒ ܒܝܗ ܟܐ ܓܡܥܝ ܠܗܘܢ ܟܠܗ ܒܪܢܫܐ ܐܢܝ ܕܝܢܐ ܟܠܝܐ ܡܢ ܫܪܝܬܐ ܕܚܝ̈ܐ ܩܐ ܚܝ̈ܐ ܐܒܕܝܢܝ̈ܐ. ܡܢ ܝܘܡܐ ܘܒܕܗܝ ܐܘܪܚܐ ܐܕܡ ܝܗܘܐ ܪܫܐ ܕܐܗܐ ܚܝܘܬܐ ܘܟܝܢܐ ܐܙܢܐ. ܐܝܢܐ ܝܫܘܥ ܝܠܗ ܗܘ ܒܓܢܗ ܐܕܡ ܬܪܝܢܐ ܕܚܝܘܬܐ ܐܒܕܝܢܝܬܐ. ܡܐܟ ܕܐܝܡܬ ܠܗ ܘܩܝܡ ܠܗ ܘܥܡܕ ܠܗ، ܗܕܟ ܐܘܦ ܐܚܢܢ ܦܝܫܚ ܡܘܥܡܕܐ، ܘܒܬ ܡܝܬܚ ܟܠܢ ܘܒܬ ܩܝܡܚ. ܘܒܕܐܝܐ ܩܒܘܠܐ ܝܘܚ ܡܥܡܘܕܝܬܐ ܒܘܬ ܚܛܪ ܕܚܝ̈ܐ ܕܒܐܬܝܐ ܝܢܐ، ܘܥܪܩܠܚ ܒܝܗ ܩܐ ܚܝܘܬܐ ܐܒܕܝܢܝܬܐ. ܡܢ ܗܕܟܐ ܗܘ ܫܘܪܝܐ ܠܗ، ܗܘ ܕܝܠܗ ܒܘܟܪܐ ܓܘ ܟܠ ܡܢܕܝ ܘܡܓܘܪܒܐ ܒܟܠ ܡܢܕܝ، ܗܘ ܝܠܗ ܘܩܕܡܝܐ ܓܘ ܟܠ ܡܢܕܝ. ܐܚܢܢ ܓܘܓܚ ܠܦܨܘܠܝܬܐ. ܣܒܒ ܓܘ ܡܕܒܪܢܘܬܐ ܗܘ ܫܩܠ ܠܗ ܡܥܡܘܕܝܬܐ ܕܒܪܘܢܘܬܐ ܒܡܝ̈ܐ ܘܪܘܚܐ. ܠܐ ܝܗܘܐ ܕܗܘ ܠܐ ܝܠܗ ܚܣܝ ܒܪܘܢܐ ܕܐܠܗܐ، ܐܠܐ ܝܗܘܐ ܛܘܦܣܐ ܩܐܠܢ ܗܕܟܐ ܒܬ ܠܒܫܚ ܗܘܐ ܐܘܦ ܐܚܢܢ. ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܫܪܝܪܐ ܘܡܠܟܐ ܕܡܠܟ̈ܐ ܘܡܠܬܐ ܕܐܠܗܐ. ܐܠܐ ܝܗܒ ܠܗ ܛܘܦܣܐ ܩܐܠܢ، ܟܠܢ ܣܢܝܩܐ ܝܘܚ ܕܥܡܕܚ ܒܡܝ̈ܐ ܘܪܘܚܐ، ܡܩܪܒܚ ܬܝܒܘܬܐ. ܡܢ ܗܕܟܐ ܡܘܚܙܐ ܠܗ ܓܘ ܕܗܝ ܡܥܡܘܕܝܬܐ ܓܘܪܘܬܐ ܘܙܪܝܦܘܬܐ ܘܡܟܝܟܘܬܐ. ܠܐ ܝܗܘܐ ܕܝܗܘܐ ܣܢܝܩܐ ܠܡܥܡܘܕܝܬܐ، ܐܠܐ ܡܘܚܙܐ ܠܗ ܒܪܘܢܘܬܐ ܕܗܘܚ ܒܢܘܢ̈ܐ ܩܐ ܐܠܗܐ ܒܡܝ̈ܐ ܘܪܘܚܐ ܒܡܥܡܘܕܝܬܐ. ܘܚܪܬܐ ܠܡܟܡܠܬܐ ܠܟܠܗ ܪܙܝܘܬܐ ܕܐܠܗܐ. ܘܩܕ ܦܠܛ ܗܘܐ ܠܗܘܢ ܐܢܫ̈ܐ ܘܡܬܒ ܗܘܐ ܫܪܥܬ ܒܫܦܩܬ، ܫܪܥܬ ܪܘܚܢܝܬܐ، ܕܚܝܐ ܗܘܐ ܟܠ ܐܢܝ ܕܗܡܢܝ ܒܝܗ ܐܝܟ ܪܙܝܘܬܐ. ܘܗܘܐ ܡܪܐ ܒܡܟܝܟܘܬܐ ܐܝܟ ܒܪܢܫܐ ܩܐ ܛܝܦܐ. ܡܘܟܦ ܠܗ ܓܢܗ ܟܣ ܕܐܗܐ ܢܒܝܐ ܡܥܡܕܢܐ ܩܕ ܡܩܕܫ ܠܡܝ̈ܐ. ܝܗܒܠ ܠܢ ܚܠܠܬܐ ܕܡܘܠܕܐ ܬܪܝܢܐ ܐܝܟ ܕܝܠܗ ܗܡܙܘܡܐ ܒܣ ܡܪܝ ܦܘܠܘܣ. ܘܒܪܘܢܘܬܐ ܘܦܘܚܠܢܐ ܕܚܛܝܬ̈ܐ ܘܟܠ ܡܘܗܒ̈ܬܐ ܩܐܠܢ ܒܡܥܡܘܕܝܬܐ، ܝܥܢܝ مواهب ܩܒܘܠܐ، ܟܠ ܐܢܝ ܩܒܘܠܐ ܝܘܚ ܓܘ ܡܥܡܘܕܝܬܐ. ܐܢܝ ܟܠܗ ܡܪܢ ܥܒܝܕܐ ܝܠܗ ܒܘܬ ܚܛܪܢ. ܕܝܗܘܐ ܗܘ ܩܕܡܝܐ ܘܒܘܟܪܐ، ܠܐ ܝܗܘܐ ܕܝܗܘܐ ܣܢܝܩܐ ܐܠܗ ܩܕ ܡܚܙܐ ܠܢ ܦܨܘܠܝܬ̈ܐ ܕܐܢܝ ܕܐܬܝ ܒܬܪܗ ܘܫܩܠܝ ܫܡܗ ܘܦܝܫܝ ܩܪܝܐ ܟܪ̈ܣܛܝܢܐ. ܐܘܐ ܝܠܗ ܗܘ ܕܡܪܢ ܚܛܝܬܐ ܕܥܠܡܐ. ܠܐ ܝܗܘܐ ܣܢܝܩܐ ܠܡܥܡܘܕܝܬܐ، ܐܠܐ ܒܘܬ ܚܛܪܢ ܡܘܡܟܟ ܠܗ ܓܢܗ ܘܐܬܐ ܠܗ ܟܣ ܝܘܚܢܢ. ܗܘ ܝܗܒܠܗ ܣܗܕܘܬܐ ܐܠܗ، ܐܢܐ ܣܢܝܩܐ ܝܘܢ ܟܣܠܘܟ، ܐܢܬ ܟܣܠܝ ܒܐܬܝܐ ܝܘܬ. ܐܠܐ ܡܪܢ ܒܥܝ ܡܟܡܠ ܗܘܐ ܟܠܗ ܟܐܢܘܬܐ. ܐܝܢܐ ܕܝܗܘܐ ܡܘܕܝ؟ ܐܝܢܐ ܕܝܗܘܐ ܢܒܝܘܬܐ ܦܝܫܬܐ ܝܗܘܐ ܝܗܒܠܬܐ ܐܠܗ. ܘܗܘ ܝܗܘܐ ܒܘܟܪܐ ܓܘ ܟܠ ܡܢܕܝ ܘܩܕܡܝܐ. ܩܡܘ ܝܘܚܢܢ ܡܟܠܘܝܐ ܝܗܘܐ؟ ܡܪܢ ܠܐ ܐܬܐ ܠܗ ܬܡܐ ܕܡܚܙܐ ܡܩܪܒ ܬܝܒܘܬܐ، ܐܠܐ ܩܐܠܢ ܩܕ ܡܠܦ. ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܗܕܟܐ: ܐܢ ܡܥܡܘܕܝܬܐ ܒܝܘܚܢܢ ܗܘܐ ܠܗ ܡܥܡܘܕܝܬܐ ܕܬܝܒܘܬܐ، ܟܡܐ ܒܘܫ ܪܒܐ ܐܝ ܕܝܠܗ ܒܫܩܠܐ ܚܛܝܬܐ ܘܡܨܝܐ ܝܠܗ ܕܝܢܐ ܚܛܝܬܐ ܓܘ ܒܪܢܫܐ. ܠܐ ܚܫܒ ܚܕ ܒܪܢܫܐ ܝܫܘܥ ܓܢܗ ܐܬܐ ܠܗ ܠܝܘܪܕܢ ܩܐ ܕܐܝܐ ܢܣܒܬ. ܝܥܢܝ ܒܚܫܒܐ ܐܝܬ ܚܕܟܡܐ ܚܫܒܝ ܡܪܢ ܝܗܘܐ ܚܛܝܐ ܐܬܐ ܠܗ ܡܩܪܘܒܐ ܬܝܒܘܬܐ ܝܢ ܦܝܫܐ ܝܠܗ ܥܡܝܕܐ ܡܢ ܝܘܚܢܢ، ܚܣ ܠܝ. ܐܠܐ ܝܘܚܢܢ ܒܓܢܗ ܡܢ ܫܪܝܬܐ ܩܡ ܩܪܝ ܠܗ ܦܐܪܐ ܕܐܠܗܐ ܘܦܪܘܩܐ ܕܟܠܗ ܥܠܡܐ ܘܫܩܠܢܐ ܕܚܛܝܬܐ ܕܥܠܡܐ. ܘܗܘ ܝܗܒܠܗ ܣܗܕܘܬܐ ܐܠܗ ܐܝܟ ܕܐܡܝܪܢ، ܕܐܢܐ ܣܢܝܩܐ ܝܘܢ ܟܣܠܘܟ ܐܬܢ، ܐܢܬ ܟܣܠܝ ܒܐܬܝܐ ܝܘܬ. ܣܒܒ ܗܘ ܕܡܨܐ ܫܩܠ ܚܛܝܬ̈ܐ ܕܓܢܣܐ ܐܢܫܝܐ، ܝܥܢܝ الجنس البشري، ܝܥܢܝ ܟܠܗ ܟܝܢܐ ܐܢܫܝܐ، ܠܐ ܡܨܐ ܐܠܐ ܓܪܓ ܗܘܐ ܕܟܝܐ ܘܩܕܝܫܐ ܡܢ ܟܠ ܓܒܢ̈ܐ. ܡܨܐ ܡܕܥܪ ܐܝܐ ܓܒܝܠܬܐ، ܗܝ ܒܪܢܫܘܬܐ ܚܪܘܬܐ، ܘܦܪܩ ܘܫܩܠ ܩܕܝܕܐ ܕܡܘܬܐ ܘܚܝܠܐ ܡܢ ܣܛܢܐ، ܗܘ ܕܚܟܡ ܠܗ ܐܠܗ ܡܢ ܝܘܡܐ ܕܢܦܠܬܐ ܕܐܕܡ. ܐܝܢܐ ܚܕ ܡܢ ܐܒܗ̈ܬܐ، ܓܪܡܛܝܘܣ، ܗܕܟܐ ܒܐܡܪܐ ܝܠܗ: ܐܬܐ ܠܗ ܝܫܘܥ ܕܡܟܡܠ ܟܠܗ ܢܡܘܣܐ ܘܫܪܥܬ. ܗܘ ܕܥܡܕ ܠܗ ܥܠ ܐܝܕܐ ܕܝܘܚܢܢ ܓܘ ܓܠܝܠܐ، ܢܗܪܐ ܕܝܘܪܕܢܢ. ܐܝܢܐ ܝܘܚܢܢ ܡܘܕܝ ܠܗ ܒܡܪܝܐ ܕܐܠܗܐ ܝܠܗ، ܒܚܝܠܐ ܕܪܘܚܐ ܕܩܘܕܫܐ. ܘܡܘܕܝ ܠܗ ܗܘ ܕܠܐ ܝܗܘܐ ܚܫܝܚܐ ܕܛܥܢ ܝܢ ܫܪܐ ܬܣܡܐ ܕܨܘܠܗ. ܘܛܠܒ ܠܗ ܦܚܠܬܐ ܡܢܗ ܡܢ ܡܢܕܝ ܕܝܗܘܐ ܥܒܕܐ. ܣܒܒ ܠܐ ܚܙܐ ܠܗ ܩܡܘܕܝ ܝܠܗ ܣܢܝܩܘܬܐ ܕܡܪܐ ܘܦܐܪܐ ܕܐܠܗܐ ܕܐܬܐ ܕܦܐܫ ܥܡܝܕܐ. ܘܝܕܥ ܠܗ ܕܠܐ ܝܠܗ ܣܢܝܩܐ ܠܡܥܡܘܕܝܬܐ. ܐܠܐ ܗܘ ܦܪܦܘܠܐ ܝܗܘܐ ܒܝܗ ܕܫܩܠ ܡܢ ܐܝܕܗ ܡܥܡܘܕܝܬܐ، ܡܢ ܐܝܕܐ ܕܡܫܝܚܐ. ܣܒܒ ܩܡ ܚܙܐ ܠܗ ܓܢܗ ܒܘܫ ܒܨܘܪܐ. ܘܝܕܥ ܠܗ ܐܗܐ ܝܠܗ ܡܪܗ. ܗܕܟܐ ܚܫܒ ܠܗ ܝܘܚܢܢ ܒܓܢܗ: ܐܢܐ ܝܘܢ ܒܪܢܫܐ ܘܐܢܬ ܝܘܬ ܐܠܗܐ. ܐܢܐ ܝܘܢ ܚܛܝܐ، ܣܒܒ ܒܪܢܫܐ ܝܘܢ، ܘܐܢܬ ܠܝܬ ܠܘܟ ܚܛܝܬܐ. ܐܢܬ ܝܘܬ ܐܠܗܐ ܘܒܪܢܫܐ، ܐܠܗܐ ܕܠܒܫ ܠܘܟ ܦܓܪܐ ܐܢܫܝܐ. ܐܢܬ ܒܐܬܝܐ ܝܘܬ ܥܡܕܬ ܡܢ ܐܝܕܬܝ، ܡܢܝ ܝܘܢ ܐܢܐ ܘܡܢܝ ܠܒܢܝ̈ ܒܝܬܝ، ܐܝܟ ܕܐܡܪܝ ܗܘܘ ܢܒܝ̈ܐ ܘܐܒܗ̈ܬܐ ܩܕܡܝ̈ܐ ܓܘ ܥܬܝܩܬܐ. ܐܢܐ ܡܥܡܘܕܐ ܝܘܢ ܚܛܝ̈ܐ ܩܐ ܬܝܒܘܬܐ. ܐܢܬ ܝܘܬ ܕܟܝܐ ܘܩܕܝܫܐ ܡܢ ܟܠ ܟܦܠܘܬܐ ܘܓܢܗܐ. ܘܩܡܘܕܝ ܝܘܬ ܒܐܬܝܐ ܕܥܡܕܬ ܡܢܝ ܐܢܐ ܚܛܝܐ؟ ܘܐܢܬ ܝܘܬ ܕܦܚܠܬ ܚܛܝܬ̈ܐ. ܗܕܟܐ ܝܠܗ، ܗܕܟܐ ܬܘܚܡܢܗ ܝܘܚܢܢ ܠܡܪܝܐ ܘܡܪܗ. ܡܪܢ ܐܡܝܪܗ، ܩܡ ܓܘܘܒ ܠܗ، ܕܦܝܫܐ ܡܘܟܡܠܬܐ ܟܠܗ ܙܕܝܩܘܬܐ. ܐܝܢܐ ܚܕ ܡܢ ܐܒܗ̈ܬܐ، ܗܘ ܕܝܠܗ ܚܪܘܡܛܝܘܣ، ܚܕ ܡܢ ܐܒܗ̈ܬܐ، ܒܐܡܪܐ ܝܠܗ: ܡܘܕܝ ܝܠܗ ܐܝܐ ܙܕܝܩܘܬܐ ܕܝܗܘܐ ܗܡܙܘܡܐ ܒܣ ܡܪܢ؟ ܡܪܢ ܣܘܚܨܐ ܠܗ ܠܗܙܪܬܐ ܕܟܠܗ ܡܗܘܡܢ̈ܐ ܩܐ ܚܠܡܬܟܪܘܬܐ، ܩܕ ܡܚܙܐ ܡܕܒܪܢܘܬܐ ܕܪ̈ܙܐ ܐܠܗܝ̈ܐ. ܗܕܟܐ ܐܡܝܪܗ: ܫܒܘܩ ܗܕܝܐ، ܨܦܝܝ ܝܠܗ ܗܕܟܐ ܕܥܒܕܚ ܘܡܟܡܠܚ ܟܠܗ ܟܐܢܘܬܐ. ܡܘܚܙܐ ܠܗ ܒܐܗܐ ܝܠܗ ܗܝ ܙܕܝܩܘܬܐ ܫܪܝܪܬܐ ܘܦܘܪܩܢܐ. ܘܡܪܢ ܐܬܐ ܠܗ ܕܡܟܡܠ ܟܠܗ ܐܢܐ ܪ̈ܙܐ ܕܦܘܪܩܢܐ. ܡܢ ܗܕܟܐ ܠܐ ܒܥܐ ܠܗ ܡܪܢ ܕܦܐܫ ܥܡܝܕܐ ܒܘܬ ܚܛܪ ܓܢܗ، ܐܠܐ ܒܘܬ ܚܛܪܢ ܥܡܕ ܠܗ، ܩܕ ܡܟܡܠ ܟܠܗ ܙܕܝܩܘܬܐ ܒܘܬ ܚܛܪܢ. ܗܘ ܥܒܝܕܐ ܠܗ ܩܕܡܝܬܐ، ܩܕ ܡܠܦ ܠܐܚܪ̈ܢܐ ܩܕ ܥܒܕܝ ܠܗ ܡܢ ܒܬܪܗ. ܗܘ ܕܒܥܐ ܐܬܐ ܥܒܪ ܡܢ ܬܪܥܐ، واجب ܝܠܗ ܕܡܟܡܠ ܠܗ ܐܢܐ ܟܠܗ، ܘܠܐ ܗܘܐ ܫܘܪܢܐ ܡܢ ܓܘܕܢ̈ܐ ܘܦܢܓܪ̈ܢܐ. ܘܡܪܢ ܗܘ ܕܝܠܗ ܡܪܐ ܘܪܫܐ ܕܟܠܗ ܓܢܣܐ ܐܢܫܝܐ ܘܒܪܝܢܐ ܕܝܗ، ܡܘܚܙܐ ܠܗ ܘܝܗܒ ܠܗ ܩܐ ܠܢ ܛܘܦܣܐ ܓܘ ܟܠ ܡܢܕܝ، ܕܐܟܝ ܓܪܓ ܗܘܐ ܬܠܡܝܕܐ ܘܕܡܐ ܠܪܒܝܗ ܘܪܝܓܐ ܐܝܟ ܡܪܗ، ܩܕ ܡܗܕܪ ܩܐ ܟܠ ܒܪܢܫܐ ܕܒܥܐ ܐܬܐ ܘܦܠܚ ܥܡ ܡܪܢ ܘܚܝܐ ܥܡܗ، ܕܐܟܝ ܓܘܓ ܥܠ ܦܨܘܠܝܬܐ ܕܡܪܗ ܘܪܒܝܗ. ܐܝܢܐ ܐܝܐ ܙܕܝܩܘܬܐ ܕܝܗܘܐ ܗܡܙܘܡ ܒܣܗ ܝܠܗ ܢܒܝܘܬܐ ܘܪܙܝܘܬܐ ܕܒܒܐ ܓܘ ܟܠ ܡܢܕܝ. ܐܗܐ ܝܠܗ ܙܕܝܩܘܬܐ، ܣܒܒ ܒܡܠܬܐ ܕܐܠܗܐ ܝܠܗ ܟܠܗ ܙܕܝܩܘܬܐ ܘܩܕܝܫܘܬܐ ܘܟܐܢܘܬܐ. ܣܒܒ ܟܐܢܘܬܐ ܘܫܪܪܐ ܝܠܗ ܗܡܙܡܢ ܕܐܠܗܐ، ܘܗܡܙܡܢ ܕܐܠܗܐ ܟܠܝܢܬܐ ܝܠܗ ܗܠ ܐܒܕ. ܕܡܟܡܠ ܗܘܐ ܟܠܗ ܢܒܝܘܝܬ̈ܐ ܘܗܡܙܡܢ̈ܐ ܕܦܝܫܐ ܝܢܐ ܡܘܬܒܐ ܒܚܝܠܐ ܕܪܘܚܐ ܕܩܘܕܫܐ ܥܠ ܦܘܡܐ ܕܢܒܝ̈ܐ ܓܘ ܥܬܝܩܬܐ، ܘܥܠ ܦܘܡܐ ܕܢܒܝ̈ܐ ܐܚܪ̈ܝܐ ܕܡܢ ܥܬܝܩܬܐ ܕܝܗܘܐ ܡܪܝ ܝܘܚܢܢ ܡܥܡܕܢܐ ܕܝܗܘܐ ܝܣܘܪܐ ܒܝܢ ܥܬܝܩܬܐ ܘܚܕܬܐ ܘܡܗܕܪܢܐ ܕܐܘܪܚܐ ܩܐ ܡܪܐ ܘܡܠܟܐ ܕܡܠܟ̈ܐ ܕܐܬܝ ܗܘܐ. ܡܪܝ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ ܥܠ ܕܐܝܐ ܡܟܡܠ ܗܘܐ ܟܠܗ ܙܕܝܩܘܬܐ. ܡܪܢ ܒܘܛܠ ܠܗ، ܡܪܢ ܡܥܡܘܕܝܬܐ، ܡܢܕܝ ܩܕܡܝܐ ܠܘܛܝܬܐ ܕܫܪܥܬ. ܐܝܢܐ ܗܕܟܐ ܐܡܝܪܗ ܡܪܢ ܩܐ ܝܘܚܢܢ ܫܒܘܩ ܗܕܝܐ، ܣܒܒ ܘܠܐ ܝܠܗ ܦܝܫܐ ܬܘܡܡܬܐ ܟܠܗ ܙܕܝܩܘܬܐ. ܐܢܝ ܐܒܗ̈ܬܐ ܪܒܐ ܝܢܐ ܗܡܙܘܡ ܒܣ ܕܗܘ ܓܪܓܐ ܣܒܒ ܪܒܐ ܐܢܢܩܝܐ ܝܠܗ. ܣܒܒ ܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܙܕܝܩܘܬܐ ܐܝ ܝܠܗ ܒܬܡܡܬܐ ܟܠܗ ܦܘܩܕܢܐ ܕܐܠܗܐ ܓܘ ܥܬܝܩܬܐ. ܐܝܟ ܕܝܗܘܐ ܡܚܙܘܝܐ، ܦܘܩܕܢܐ ܕܐܠܗܐ ܘܢܒܝܘܝܬ̈ܐ ܦܝܫܝ ܗܘܘ ܬܘܡܡܐ. ܐܠܐ ܐܢܐ ܐܬܐ ܠܝ ܕܡܟܡܠܢ ܟܠܗ ܙܕܝܩܘܬܐ ܕܝܗܘܐ ܓܘ ܫܪܥܬ ܘܢܒܝܘܝܬ̈ܐ، ܩܕ ܟܠܘܟܘܢ ܐܚܬܘܢ ܕܝܬܘܢ ܒܐܬܝܐ ܒܬܪܝ ܓܘܓܝܬܘܢ ܥܠ ܦܨܘܠܝܬܝ، ܕܚܝܝܬܘܢ ܐܝܟ ܫܪܥܬ ܕܐܢܐ ܡܬܢܐ. ܐܢܐ ܐܝ ܡܘܟܡܠܐ ܠܝ ܒܘܬ ܚܛܪܘܟܘܢ، ܠܐ ܕܚܝܝܬܘܢ ܐܝܟ ܪܙܝܘܬܝ. ܐܝܢܐ ܡܢܝ ܝܠܗ ܗܘ ܕܠܐ ܡܟܡܠ ܠܕܐܢܝ ܘܫܡܛ ܠܗܡܙܡܢ̈ܝ، ܗܘ ܒܬ ܢܦܠ ܬܚܘܬ ܕܝܘܢ ܕܠܘܛܝܬܐ ܕܢܡܘܣܐ، ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ ܓܘ ܐܓܪ̈ܝܬܐ ܕܝܗ ܕܪ̈ܗܘܡܝܐ ܘܕܓܠܛܝ̈ܐ. ܐܢܝ ܕܝܢܐ ܒܚܝܐ ܦܓܪܐ. ܝܥܢܝ ܡܘ ܒܚܝܐ ܦܓܪܐ؟ ܝܥܢܝ ܒܚܝܐ ܝܢܐ ܒܚܛܝܬܐ ܓܘ ܦܓܪܐ. ܐܝܬ ܗܘܐ ܐܢܫ̈ܐ ܒܚܝܐ ܬܚܘܬ ܢܡܘܣܐ ܕܡܘܫܐ، ܒܚܫܒܐ ܗܘܐ ܐܝܬ ܗܘܐ ܠܗܘܢ ܦܘܪܩܢܐ ܒܝܗ. ܢܡܘܣܐ ܕܡܘܫܐ ܡܪܝ ܦܘܠܘܣ ܒܐܡܪܐ ܝܠܗ ܦܝܫܠܗ ܡܘܬܒܐ ܩܐܠܢ ܩܐ ܬܠܡܬܢ ܘܩܐ ܡܚܙܝܬܐ ܘܩܐ ܒܗܪܢܬܐ ܘܩܐ ܢܒܝܬܐ ܕܐܬܝܬܐ ܕܡܫܝܚܐ. ܐܘܦ ܙܐ ܒܐܡܪܐ ܝܠܗ ܢܡܘܣܐ ܦܝܫܠܗ ܡܘܙܝܕܐ ܡܢ ܣܒܒ ܟܦܠܘܝܬ̈ܐ ܘܥܒܪܬܐ ܥܠ ܦܘܩܕܢ̈ܐ، ܘܢܡܘܣܐ ܦܝܫܠܗ ܡܘܬܒܐ ܩܐ ܚܛܝ̈ܐ. ܡܢ ܗܕܟܐ ܒܚܝܐ ܝܠܗ ܓܘ ܚܛܝܬܐ، ܢܦܠܐ ܝܠܗ ܬܚܘܬ ܕܝܘܢ ܕܢܡܘܣܐ، ܘܬܚܘܬ ܕܝܘܢ ܕܢܡܘܣܐ ܒܕܝܢܐ ܝܠܗ ܠܕܗܘ ܒܪܢܫܐ. ܐܝܢܐ ܗܘ ܕܝܠܗ ܒܚܝܐ ܒܙܕܝܩܘܬܐ، ܝܥܢܝ ܒܣܩܐ ܝܠܗ ܡܢ ܚܝܘܬܐ ܦܓܪܢܝܬܐ، ܒܚܝܐ ܝܠܗ ܒܩܕܝܫܘܬܐ. ܟܠܢ ܡܨܚ ܚܝܚ ܒܩܕܝܫܘܬܐ ܐܢ ܡܡܟܟܚ ܓܢܢ ܐܝܟ ܡܪܢ. ܗܝܟ ܚܕ ܠܐ ܐܡܪ ܙܚܡܬ ܝܠܗ، ܐܠܐ ܗܘ ܕܡܨܐ ܕܩܠ ܫܗܘܬܝܬ̈ܐ ܘܚܘܒܐ ܕܝܗ ܩܐ ܕܐܗܐ ܥܠܡܐ ܡܨܐ ܚܝܐ ܒܩܕܝܫܘܬܐ. ܗܘ ܕܬܟܪ ܐܝܬܠܗ ܡܠܟܘܬܐ ܒܐܬܝܐ، ܗܘ ܕܬܟܪ ܒܪܘܢܐ ܕܐܠܗܐ ܓܠܒ ܠܗ ܘܩܡ ܒܬ ܓܠܒ. ܗܝܟ ܚܕ ܠܐ ܝܠܗ ܟܣܠܗ ܙܚܡܬ ܕܚܝܐ ܠܗ ܚܝܘܬܐ ܒܗܝܪܬܐ ܕܡܪܢ. ܡܢ ܗܕܟܐ ܡܪܢ ܐܬܐ ܠܗ ܫܩܠ ܠܗ ܠܘܛܝܬܐ. ܐܝܢܐ ܩܡ ܫܩܠ ܗܘܐ ܠܗ ܠܘܛܝܬܐ ܘܓܒ ܝܗܘܐ ܕܡܟܡܠ ܗܘܐ ܗܘ ܟܠ ܡܢܕܝ ܩܕ ܫܪܝ ܗܘܐ ܠܢ ܡܢ ܕܐܝܐ ܕܝܘܢ. ܡܢ ܗܕܟܐ ܐܡܝܪܗ ܘܠܐ ܝܠܗ ܬܡܡܢ ܠܗ ܟܠܗ ܟܐܢܘܬܐ، ܟܠܗ ܦܘܩܕܢ̈ܐ، ܟܠܗ ܪܙܝܘܝܬ̈ܐ. ܐܢ ܒܒܝ ܐܡܝܪܐ ܝܠܗ ܩܐܠܝ ܐܙܠ ܥܡܕܬ ܡܢ ܝܘܚܢܢ، ܐܢܐ ܒܬ ܥܒܕܢ ܠܗ. ܐܗܐ ܝܗܘܐ ܪܙܝܘܬܐ ܘܟܐܢܘܬܐ ܘܙܕܝܩܘܬܐ ܕܡܪܝܐ ܐܠܗܐ ܒܛܠܒܐ ܝܠܗ. ܡܢܕܝ ܕܒܛܠܒܐ ܝܠܗ ܕܡܟܡܠܚ ܠܗ، ܦܐܫ ܩܪܝܐ ܗܘ ܐܢܫܐ ܙܕܝܩܐ. ܬܐ ܡܟܡܘܠܐ ܝܠܗ ܡܢܕܝ ܕܦܝܫܠܗ ܡܘܬܒܐ ܩܐܠܗ. ܐܝܟ ܕܝܠܗ ܗܘܝܐ ܣܗܕܘܬܐ ܙܟܪܝܐ ܒܐܡܪܐ ܕܐܢܫ̈ܐ ܟܐܢ̈ܐ ܝܗܘܘ ܘܙܕܝܩ̈ܐ ܩܡ ܐܠܗܐ، ܩܡ ܐܡܪ ܣܒܒ ܟܐ ܡܟܡܠܝ ܗܘܘ ܟܠ ܡܢܕܝ ܕܝܗܘܐ ܓܘ ܢܡܘܣܐ. ܠܐ ܝܗܘܐ ܡܥܢܝܐ ܕܝܗܘܐ ܒܬ ܠܐ ܚܛܝܬܐ، ܐܝܬ ܗܘܐ ܠܗ ܚܛܝܬܐ. ܣܒܒ ܙܟܪܝܐ ܒܚܙܝܐ ܝܘܚ ܚܪܬܐ ܢܦܠ ܠܗ ܡܢ ܗܝܡܢܘܬܐ. ܟܠ ܡܢܕܝ ܕܠܐ ܝܠܗ ܡܢ ܗܝܡܢܘܬܐ ܚܛܝܬܐ ܝܠܗ، ܐܝܟ ܕܠܐ ܗܘܡܢ ܠܗ ܕܒܬ ܗܘܐ ܠܗ ܒܪܘܢܐ. ܡܢ ܗܕܟܐ ܡܠܐܟܐ ܩܡ ܡܚܝ ܠܗ ܘܦܝܫܠܗ ܙܟܪܝܐ ܠܠܐ ܩܐ ܬܫܥܝܪ ܚܠܬܐ ܗܠ ܗܘܝܬܐ ܕܝܘܚܢܢ. ܣܒܒ ܠܐ ܗܘܡܢ ܠܗ ܠܗܡܙܡܢ ܕܡܪܝܐ. ܘܗܘ ܝܕܥ ܗܘܐ ܪܒܐ ܨܦܝܝ ܘܚܙܝܐ ܝܗܘܐ ܕܐܟܝ ܡܪܝܐ ܐܠܗܐ ܦܪܩ ܠܗ ܥܡ ܐܒܪܗܡ ܘܝܗܒ ܠܗ ܩܐܠܗ ܒܪܘܢܐ، ܘܥܡ ܐܚܪ̈ܢܐ، ܘܥܡ ܫܡܘܐܝܠ، ܐܠܩܢܐ ܘܒܝܬܐ ܕܫܡܘܐܝܠ، ܐܢܝ ܟܠܗ ܝܗܘܐ، ܘܝܢ ܫܡܫܘܢ ܓܢܒܪܐ، ܐܢܝ ܟܠܗ ܝܗܘܐ ܡܢ ܙܘܘܓܐ ܦܓܪܢܝܐ. ܐܠܐ ܡܪܢ ܗܘܐ ܠܗ ܡܢ ܚܝܠܐ ܕܪܘܚܐ ܕܩܘܕܫܐ، ܡܢ ܒܬܘܠܬܐ ܩܕܝܫܬܐ ܕܠܐ ܙܘܘܓܐ ܦܓܪܢܝܐ، ܡܢ ܒܬܘܠܬܐ ܩܕܝܫܬܐ ܕܠܐ ܗܝܟ ܓܘܪܐ. ܐܢܝ ܐܚܪ̈ܢܐ ܝܗܘܐ ܡܪܝܐ ܐܠܗܐ ܝܗܒ ܠܗ ܚܝܠܐ ܩܐ ܓܘܪܐ ܘܒܟܬܐ ܕܡܨܝ ܗܘܘ ܫܪܟܝ ܗܘܘ ܡܘܕܠܐ ܘܗܘܝ ܠܗܘܢ ܒܢܘܢ̈ܐ. ܝܥܢܝ ܗܘܝ ܠܗܘܢ ܙܘܘܓܐ ܕܓܢܣܐ، ܕܡܪܝܐ ܐܠܗܐ ܝܗܒ ܠܗ ܚܝܠܐ ܩܐܠܗ ܕܗܘܝ ܠܗܘܢ ܒܢܘܢ̈ܐ. ܡܢ ܗܕܟܐ واجب ܝܗܘܐ ܕܬܡܡ ܗܘܐ ܠܗ ܡܪܢ ܟܠܗ ܟܐܢܘܬܐ، ܐܢܝ ܕܝܗܘܐ ܦܘܩܕܢ̈ܐ، ܪܙܝܘܬܐ ܕܒܒܐ، ܘܟܠ ܡܢܕܝ ܕܒܒܐ ܕܝܗܘܐ ܛܠܝܒܐ ܓܘ ܥܬܝܩܬܐ، ܡܪܢ ܡܬܡܡ ܠܗ. ܐܝܟ ܕܝܠܗ ܒܐܡܪܐ ܡܪܝ ܓܪܝܓܘܪܝܘܣ ܓܘ ܩܘܕܫܐ ܕܝܗ، ܒܐܡܪܐ ܝܠܗ: ܐܢܬ ܡܘܟܡܠ ܠܘܟ ܢܡܘܣܘܟ ܡܢ ܓܒܢܝ. ܐܢ ܡܪܢ ܡܘܟܡܠ ܠܗ ܐܕܝܘܡ ܢܡܘܣܐ ܡܢ ܓܒܢܢ، ܘܩܡ ܚܝܐ ܠܗ ܚܝܘܬܐ ܕܩܕܝܫܘܬܐ، ܘܩܡ ܫܩܠ ܠܗ ܠܘܛܝܬܐ ܕܚܛܝܬܐ، ܕܐܟܝ ܕܥܪܚ ܘܢܦܠܚ ܓܘ ܚܛܝܬ̈ܐ ܘܟܦܠܘܬܐ ܕܥܠܡܐ، ܘܚܝܚ ܒܦܓܪܐ ܕܚܛܝܬܐ، ܘܢܦܠܚ ܬܚܘܬ ܕܝܘܢ ܕܫܪܥܬ؟ ܐܢ ܫܪܥܬ ܒܐܡܪܐ ܝܠܗ ܠܐ ܙܢܬ ܘܠܐ ܩܛܠܬ، ܘܝܕܥܝܬܘܢ ܐܚܬܘܢ ܟܬܒܐ ܘܗܡܙܡܢ ܕܐܠܗܐ ܠܐ ܒܛܠܐ، ܚܣ ܠܝ، ܐܠܐ ܗܡܙܡܢ ܕܐܠܗܐ ܟܠܝܢܬܐ ܝܠܗ. ܡܪܢ ܐܡܝܪܗ: ܚܕ ܝܘܕ ܘܚܕ ܣܪܛܐ ܠܐ ܐܙܠ. ܝܘܕ ܝܠܗ رقم، number 10 ܒܠܫܢܐ ܐܪܡܝܐ، ܝܥܢܝ ܦܘܩܕܢ̈ܐ ܠܐ ܐܙܠܝ، ܦܝܫܢ̈ܐ ܝܢܐ، ܒܬ ܦܝܫܝ ܐܠܢ، ܘܒܬ ܦܝܫܝ ܒܕܝܢܐ ܕܐܢܝ ܕܝܢܐ ܒܚܝܐ ܒܦܓܪܐ ܒܟܦܠܘܬܐ ܘܚܝܘܬܐ ܕܚܛܝܬܐ ܘܪܚܩܢܬܐ ܡܢ ܐܠܗܐ ܘܟܠܗ ܦܘܩܕܢ̈ܐ ܕܝܠܗ ܒܛܠܒܐ ܡܪܝܐ ܐܠܗܐ. ܕܐܟܝ ܒܥܝܚ ܐܚܢܢ ܐܡܪܚ ܐܚܟܝ ܗܘܡܢܢ ܒܡܫܝܚܐ، ܐܚܟܝ ܒܬ ܥܒܕܚ ܡܢܕܝ ܕܒܥܝܚ ܠܗ؟ ܠܐ ܗܘܝܐ. ܡܢ ܗܕܟܐ ܐܒܗ̈ܬܐ ܪܒܐ ܗܡܙܘܡܐ ܝܢܐ، ܒܕܝܪܐ ܝܢܐ ܘܒܐܡܪܐ ܝܢܐ، ܒܐܡܪܐ ܝܠܗ ܡܪܝ ܬܝܐܕܘܪܘܣ ܐܦܣܩܘܦܐ ܕܗܪܩܠܝܐ، ܥܡܕ ܠܗ ܗܘ ܕܝܗܘܐ كامل ܐܝܟ ܫܪܥܬ ܒܡܥܡܘܕܝܬܐ ܕܝܘܚܢܢ، ܘܡܘܟܡܠ ܠܗ ܠܟܠ ܡܢܕܝ ܕܝܗܘܐ ܓܘ ܫܪܥܬ. ܣܒܒ ܡܫܝܚܐ ܗܘ ܕܝܗܘܐ كامل ܒܫܪܥܬ، ܥܡܕ ܠܗ ܒܡܥܡܘܕܝܬܐ ܕܝܘܚܢܢ. ܡܢ ܗܕܟܐ ܒܐܡܪܐ ܝܠܗ ܕܡܟܡܠ ܠܗ ܟܠܗ ܙܕܝܩܘܬܐ، ܝܥܢܝ ܡܟܡܠ ܠܗ ܟܠܗ ܦܘܩܕܢ̈ܐ ܘܪܙܝܘܬܐ ܕܝܗܘܐ ܓܘ ܫܪܥܬ ܒܛܠܒܐ. ܒܐܡܪܐ ܝܠܗ ܡܪܝ ܬܝܐܕܘܪܘܣ ܐܦܣܩܘܦܐ ܕܡܦܣܘܣܬܝܐ، ܡܥܡܘܕܝܬܐ ܕܝܘܚܢܢ ܝܗܘܐ كامل ܘܠܐ ܝܗܘܐ كامل at the same time، ܝܥܢܝ ܗܪ ܕܗܝ ܥܕܢܐ. ܩܡܘ؟ ܒܐܡܪܐ كامل ܝܗܘܐ ܐܝܟ ܫܪܥܬ ܕܢܡܘܣܐ ܕܡܘܫܐ، ܓܘ ܥܝܢܐ ܕܝܗܘܕܝ̈ܐ ܝܗܘܐ ܟܡܝܠܘܬܐ. ܐܝܢܐ ܓܘ ܥܝܢܐ ܕܐܢܝ ܕܐܬܝ ܗܘܘ ܩܐܠܢ ܩܐ ܡܗܘܡܢ̈ܐ ܠܐ ܝܗܘܐ كامل. ܣܒܒ ܠܐ ܡܨܝ ܠܗ ܕܝܗܒܐ ܡܥܡܘܕܝܬܐ ܕܝܘܚܢܢ ܦܘܚܠܢܐ ܕܚܛܝܬ̈ܐ. ܐܠܐ ܡܗܕܘܪܐ ܝܗܘܘ ܐܢܫ̈ܐ ܩܕ ܩܒܠܝ ܗܘܘ ܡܥܡܘܕܝܬܐ كامل. ܒܐܡܪܐ ܡܢ ܗܕܟܐ ܗܘ ܕܝܗܘܐ كامل ܡܘܟܡܠ ܠܗ ܗܘ ܡܢܕܝ ܕܝܗܘܐ ܓܘ ܫܪܥܬ، ܘܥܡܕ ܠܗ ܒܕܗܝ ܡܥܡܘܕܝܬܐ، ܒܡܥܡܘܕܝܬܐ ܕܝܘܚܢܢ. ܡܢ ܗܕܟܐ ܐܡܝܪܗ ܘܠܐ ܝܠܗ ܕܡܟܡܠܚ ܟܠܗ ܙܕܝܩܘܬܐ. ܨܠܝܬܐ ܕܪܘܚܐ ܕܩܘܕܫܐ ܥܠ ܝܫܘܥ. ܠܐ ܥܡܕ ܠܗ، ܒܐܡܪܐ ܝܠܗ ܩܝܪܘܣ، ܕܠܐ ܥܡܕ ܠܗ ܝܫܘܥ ܡܐܟ ܐܢܫܐ ܕܝܗܘܐ ܩܒܘܠܐ ܬܝܒܘܬܐ. ܒܐܡܪܐ ܩܕܡ ܐܬܝܬܐ ܕܡܫܝܚܐ، ܒܐܬܝܐ ܝܗܘܘ ܐܢܝ ܐܢܫ̈ܐ ܩܕܡܝ̈ܐ ܘܒܛܒܥܝܐ ܗܘܘ ܓܘ ܡܝ̈ܐ، ܝܥܢܝ ܥܒܪܝ ܗܘܘ ܓܘ ܡܝ̈ܐ ܗܪ ܪܫܗ، ܘܦܠܛܝ ܗܘܘ ܡܘܕܝ ܗܘܘ ܒܚܛܝܬ̈ܐ. ܐܝܢܐ ܐܬܐ ܠܗ ܗܘ ܕܠܝܬ ܗܘܐ ܠܗ ܚܛܝܬܐ، ܥܒܪܗ ܘܦܠܛ ܠܗ، ܘܫܩܠ ܠܗ ܡܥܡܘܕܝܬܐ ܠܐ ܐܝܟ ܐܢܫܐ ܕܝܗܘܐ ܩܒܘܠܐ ܗܘܐ ܬܝܒܘܬܐ. ܒܐܡܪܐ ܝܠܗ ܩܝܪܘܣ ܐܠܐ ܩܕ ܡܩܕܫ ܗܘܐ، ܩܕ ܕܟܝ ܗܘܐ ܠܕܐܢܝ ܚܛܝܬ̈ܐ، ܘܡܩܕܫ ܗܘܐ ܠܡܝ̈ܐ ܐܢܝ ܕܡܗܕܘܪܐ ܗܘܐ ܩܐܠܢ ܕܥܡܕܚ ܗܘܐ. ܓܘܪܢܐ ܕܡܥܡܘܕܝܬܐ ܗܘܝܐ ܝܠܗ ܩܐܠܢ ܢܗܪܐ ܕܝܘܪܕܢܢ. ܒܐܡܪܐ ܝܠܗ ܡܪܝ ܬܐܘܡܐ، ܒܐܡܪܐ ܓܘ ܡܥܡܘܕܝܬܐ ܗܘܝܐ ܝܘܚ ܒܢܘܢ̈ܐ ܕܐܠܗܐ. ܡܪܝ ܬܐܘܡܐ، ܠܐ ܡܪܝ ܬܐܘܡܐ ܫܠܝܚܐ، ܐܝܟ ܕܐܡܝܪܗ ܡܪܝ ܬܐܘܡܐ ܐܦܣܩܘܦܐ. ܟܠ ܐܢܝ ܕܥܡܕ ܠܗܘܢ ܦܝܫ ܠܗܘܢ ܡܘܚܫܚܐ ܒܡܫܝܚܐ، ܕܗܘܐ ܗܕܡܐ ܕܦܓܪܗ، ܘܟܠܝܐ ܒܙܕܝܩܘܬܐ، ܐܚܢܢ ܕܝܘܚ ܗܘܝܐ ܦܓܪܐ ܘܓܪ̈ܡܐ، ܒܣܪܐ ܡܢ ܒܣܪܐ ܘܓܪ̈ܡܐ ܡܢ ܓܪ̈ܡܐ، ܐܝܟ ܕܝܠܗ ܡܚܙܘܝܐ. ܐܢܝ ܕܝܢܐ ܡܪܐ ܓܘ ܡܝ̈ܐ ܡܐܟ ܒܢܘܢ̈ܐ ܕܐܕܡ ܒܦܓܪܐ ܘܦܠܛܐ ܝܢܐ، ܘܒܬܪ ܗܕܟ ܗܘܝܐ ܒܢܘܢ̈ܐ ܕܐܠܗܐ ܪܘܚܢܐܝܬ. ܐܗܐ ܝܗܘܐ ܐܢܢܩܝܘܬܐ ܕܡܥܡܘܕܝܬܐ ܩܐ ܒܪܢܫܐ، ܘܕܡܪܢ ܩܡܘ ܗܘܐ ܠܗ ܘܥܡܕ ܠܗ. ܩܡܘ ܥܡܕ ܠܗ؟ ܕܝܗܘܐ ܛܘܦܣܐ ܩܐܠܢ. ܗܡܙܘܡܐ ܝܠܗ ܐܘܪܓܢܣ ܕܕܪܐ ܕܬܪܝ، ܚܕ ܡܢ ܐܒܗ̈ܬܐ، ܒܣ ܕܡܟܝܟܘܬܐ ܕܐܝܐ ܝܘܢܐ. ܒܐܡܪܐ ܥܡܕ ܠܗ ܡܫܝܚܐ ܒܘܬ ܚܛܪܢ ܩܕ ܡܩܕܫ ܠܡܝ̈ܐ ܘܨܠܐ ܠܗ ܪܘܚܐ ܕܩܘܕܫܐ ܐܝܟ ܓܘܫܡܐ ܕܝܘܢܐ. ܐܝ ܕܝܗܘܐ ܣܙܓܪܬܐ ܥܡ ܐܠܗܐ. ܗܘܐ ܠܗ ܐܝܟ ܓܘܫܡܐ ܕܝܘܢܐ، ܝܥܢܝ ܒܡܟܝܟܘܬܐ ܘܒܣܝܡܘܬܐ، ܣܒܒ ܝܘܢܐ ܡܟܝܟܬܐ ܝܠܗ ܘܢܝܚܬܐ. ܐܬܝ ܗܘܐ ܛܘܦܣܐ ܕܫܠܡܐ ܕܐܠܗܐ ܕܝܗܒ ܠܗ ܩܐܠܢ. ܚܕܐ ܝܘܢܐ ܕܩܡ ܫܕܪ ܢܘܚ. ܗܕܟܐ ܝܠܗ ܒܐܡܪܐ ܐܘܪܓܢܣ. ܒܐܡܪܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܗܪ ܕܐܝܐ ܝܘܢܐ، ܒܓܘܫܡܐ ܕܝܘܢܐ ܒܨܠܝܐ ܝܠܗ ܪܘܚܐ ܕܩܘܕܫܐ، ܡܕܘܥܐ ܝܠܗ ܪ̈ܚܡܐ ܕܐܠܗܐ ܥܠ ܟܠܗ ܒܪܝܬܐ. ܡܬܘܝܐ ܝܠܗ ܩܐܠܢ ܡܘܕܝ ܕܝܠܗ ܪܘܚܢܝܐ ܘܡܟܝܟܐ ܘܦܫܝܛܐ ܩܡ ܐܠܗܐ. ܐܘܢ ܝܠܗ ܩܒܝܠܐ، ܠܐ ܗܘ ܕܝܠܗ ܒܥܠܕܝܬܐ ܘܒܝܫܬܐ. ܒܐܡܪܐ ܝܠܗ ܡܪܝ ܬܝܐܕܘܪܘܣ ܡܦ ܣܒܣܬܝܐ، ܩܡ ܡܕܡܝ ܠܗ ܪܘܚܐ ܕܩܘܕܫܐ ܒܝܘܢܐ، ܣܒܒ ܡܟܝܟܬܐ ܝܠܗ. ܒܐܡܪܐ ܫܒܘܩ ܡܢ ܐܢܫ̈ܐ ܚܕ ܚܕ ܓܗ̈ܐ ܡܣܚܪܝ ܒܝܗ، ܐܠܐ ܐܠܗܐ ܠܐ ܡܣܠܝ ܠܗ ܩܐ ܛܒܬܐ ܘܟܐ ܡܩܪܒܢ ܡܢܗ ܐܢܫ̈ܐ. ܠܐ ܫܚܠܦܐ ܡܢ ܢܝܚܘܬܗ ܘܡܟܝܟܘܬܗ. ܐܘܦܢ ܥܒܕ ܠܗܘܢ ܚܪܒܝܘܬܐ ܐܠܗ، ܘܐܘܦܢ ܓܢܒܝ ܠܗܘܢ ܡܢܗ ܙܝܘ، ܗܕܟ ܡܘܚܙܐ ܠܗ ܪܘܚܐ ܕܩܘܕܫܐ ܒܓܘܫܡܐ ܕܝܘܢܐ ܡܟܝܟܘܬܐ، ܚܘܒܐ ܩܐ ܒܪܢܫܐ. ܐܘܦܢ ܠܐ ܩܡ ܩܒܠܝ ܠܗ ܒܪܢܫܐ. ܐܝܢ ܗܪ ܒܕܝܪܐ ܕܡܟܡܠ ܠܗ ܥܒܕܐ ܛܒܬܐ ܥܡ ܪܘܚܐ ܕܐܠܗܐ. ܣܒܒ ܒܐܡܪܐ ܝܠܗ ܡܪܢ ܟܐ ܡܙܪܩ ܫܡܫܐ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܠܙܕܝܩ̈ܐ ܘܠܥܘܠ̈ܐ ܡܨܠܐ ܡܛܪܐ. ܡܢ ܗܕܟܐ ܪܘܚܐ ܕܐܠܗܐ ܪܘܚܐ ܡܟܝܟܬܐ، ܘܠܐ ܡܣܠܝܐ ܠܗܝܟ ܒܪܢܫܐ. ܘܢܝܚܬܐ ܝܠܗ ܘܝܩܪܒܢܐ ܒܫܠܡܐ ܥܡ ܟܠ ܒܪܢܫܐ ܕܡܝܬܐ ܠܗ ܠܟܣܠܗ. ܡܢ ܗܕܟܐ ܐܘܦ ܝܘܢܐ ܝܠܗ ܚܕ creature، ܝܥܢܝ ܚܕ مخلوق، ܚܕ ܒܪܝܬܐ ܪܒܐ ܡܟܝܟܬܐ ܘܢܝܚܐ. ܐܘܦܢ ܐܢܫ̈ܐ ܡܘܕܝ ܥܒܕܝ ܐܠܗ، ܠܐ ܕܝܪܐ ܡܚܝܐ ܠܗ ܘܠܐ ܦܪܥܐ ܠܗ ܒܝܫܬܐ. ܠܐ ܒܫܩܠܐ ܓܢܗ ܘܒܬ ܐܙܠ ܒܕܗܝ ܥܕܢܐ، ܐܝܢܐ ܒܬܪ ܚܕ ܥܕܢܐ ܡܢܕܪܫ ܒܕܝܪܐ ܠܕܗܝ ܕܘܟܬܗ. ܟܠ ܡܟܝܟܘܬܐ ܘܛܝܒܘܬܐ. ܡܢ ܗܕܟܐ ܡܘܚܙܐ ܠܗ ܡܪܝܐ ܐܠܗܐ ܨܠܝܬܐ ܕܪܘܚܐ ܕܩܘܕܫܐ ܒܓܘܫܡܐ ܕܝܘܢܐ. ܩܠܐ ܕܩܪܐ ܡܢ ܫܡܝܐ. ܒܐܡܪܐ ܝܠܗ ܗܝܠܪܝܘܢ ܥܠ ܕܐܗܐ ܓܪܓܐ ܕܝܠܗ ܒܐܡܪܐ ܩܠܐ ܡܢ ܫܡܝܐ. ܐܬܐ ܠܗ ܩܠܐ ܡܢ ܫܡܝܐ ܒܐܡܪܐ ܐܗܐ ܝܠܗ ܒܪܘܢܝ ܡܘܚܒܐ ܕܒܝܗ ܒܣܡ ܠܗ ܠܝ. ܓܠܐ ܠܗ ܒܪܘܢܐ ܕܐܠܗܐ ܒܫܡܥܬܐ، ܒܚܙܝܬܐ، ܘܫܘܕܪܗ ܡܪܝܐ ܣܗܕܘܬܐ ܒܬܚܡܢܬܐ ܘܒܗܡܙܡܢ. ܦܝܫܬܐ ܝܠܗ ܐܡܝܪܬܐ ܥܠ ܛܝܦܐ ܕܠܐ ܡܗܘܡܢܐ، ܗܘ ܕܠܐ ܝܗܘܐ ܒܝܕܥܝܐ ܡܠܦܢܘܬܐ ܕܢܒܝ̈ܐ. ܩܡ ܡܕܥ ܠܢ ܡܢ ܡܢܝ ܦܝܫ ܠܗ ܥܡܝܕܢ ܒܡܫܝܚܐ. ܐܝ ܕܪܘܚܐ ܕܩܘܕܫܐ ܟܐ ܨܠܐ ܥܠܢ ܓܘ ܡܥܡܘܕܝܬܢ ܒܡܝܐ ܡܢ ܬܪܥܐ ܫܡܝܢܝܐ، ܘܟܐ ܦܝܫܚ ܡܠܝܐ ܡܢ ܚܩܪܐ ܫܡܝܢܝܐ ܒܡܫܚܬܐ ܕܝܗ، ܐܝܟ ܕܡܫܚܝ ܠܗ ܝܠ̈ܐ ܙܥܘܪ̈ܐ. ܘܟܐ ܦܝܫܚ ܒܢܘܢ̈ܐ ܕܐܠܗܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܒܡܠܬܐ ܕܐܗܐ ܗܡܙܡ ܠܗ. ܐܗܐ ܝܠܗ ܗܝ ܨܘܪܬܐ ܕܪܙܐ ܐܠܗܝܐ ܡܥܓܒܢܐ. ܡܚܙܘܝܐ ܝܠܗ ܘܡܕܡܘܝܐ ܝܠܗ ܕܐܟܝ ܒܪܢܫܐ ܡܗܘܡܢܐ ܟܐ ܨܠܐ ܓܘ ܡܥܡܘܕܝܬܐ، ܓܘ ܓܘܪܢܐ ܕܡܥܡܘܕܝܬܐ ܡܨܠܐ ܠܗ ܗܪ ܗܘ ܩܠܐ، ܗܪ ܗܝ ܫܡܝܐ ܟܐ ܦܝܫܐ ܦܬܝܚܬܐ ܘܟܐ ܐܡܪ ܐܗܐ ܝܠܗ ܒܪܘܢܝ ܡܘܚܒܐ ܕܒܝܗ ܒܣܡ ܠܗ ܠܝ. ܐܘܦ ܗܪ ܗܝ ܥܕܢܐ ܒܨܠܐ ܠܗ ܪܘܚܐ ܕܩܘܕܫܐ ܠܕܗܘ ܝܠܐ ܟܕ ܝܠܗ ܡܫܚܐ ܒܡܫܚܐ ܠܡܫܝܚܘܬܐ ܘܩܒܘܠܐ ܝܠܗ ܪܘܚܐ ܕܩܘܕܫܐ. ܐܗܐ ܡܪܢ ܟܠܗ ܥܒܝܕܘ ܝܠܗ. So ܐܘܦ ܐܠܢ ܒܒܐ ܟܐ ܥܒܕ ܠܗ ܐܝܟ ܒܢܘܢ̈ܐ، ܕܗܘܐ ܠܢ ܩܠܐ ܒܢܘܢ̈ܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܐܗܐ ܒܪܘܢܝ ܡܘܚܒܐ. ܝܕܥ ܠܗܘܢ ܐܢܫ̈ܐ ܐܢ ܡܫܝܚܐ ܚܕ ܕܢܐ ܝܗܘܐ ܡܢ ܪܒܐ. ܒܐܡܪܐ ܣܒܒ ܐܢ ܠܐ ܝܗܘܐ ܚܕ ܕܢܐ، ܠܐ ܐܬܐ ܗܘܐ ܥܡܗ ܓܘ ܡܥܡܘܕܝܬܐ. ܒܐܡܪܐ ܡܢ ܗܕܟܐ ܐܢܝ ܕܚܫܝ ܗܘܘ ܝܘܚܢܢ ܒܘܫ ܓܘܪܐ ܝܗܘܐ ܡܢܗ، ܒܘܫ ܪܡܐ ܡܢܗ. ܒܐܡܪܐ ܩܕ ܠܐ ܦܐܫ ܗܘܐ ܐܗܐ ܬܚܡܢܬܐ ܓܘܗ، ܦܬܚ ܠܗܘܢ ܫܡܝܐ ܥܕܢܐ ܕܡܥܡܘܕܝܬܐ، ܨܠܐ ܠܗ ܪܘܚܐ ܕܩܘܕܫܐ، ܡܘܕܥ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ: ܐܗܐ ܝܠܗ ܒܪܘܢܝ ܝܚܝܕܝܐ ܕܒܝܗ ܒܣܡ ܠܗ ܠܝ. ܒܐܡܪܐ ܚܫܒ ܠܗܘܢ ܪܒܐ ܐܗܐ ܩܠܐ ܝܗܘܐ ܥܠ ܝܘܚܢܢ، ܝܥܢܝ ܥܠ ܝܘܚܢܢ. ܒܐܡܪܐ ܡܢ ܗܕܟܐ ܨܠܐ ܠܗ ܓܘܫܡܐ ܕܝܘܢܐ ܘܡܘܕܥ ܠܗ ܩܕ ܡܟܡܠܐ ܗܘܐ ܒܣܗܕܘܬܐ ܕܝܘܚܢܢ، ܕܪܘܚܐ ܕܩܘܕܫܐ ܕܐܡܝܪܬܐ ܩܐ ܝܘܚܢܢ: ܐܢܬ ܚܙܝܬ ܝܘܢܐ ܒܨܠܝܐ ܐܠܗ، ܐܘܢ ܝܠܗ. ܘܝܘܚܢܢ ܝܗܒܠ ܣܗܕܘܬܐ ܥܠܗ ܥܡ ܟܠܗ ܐܢܫܘܬܐ. ܓܪܫ ܠܗ ܟܠܗ ܒܪܢܫܘܬܐ ܐܢܝ ܕܝܗܘܘ ܬܡܐ ܠܟܣ ܡܪܢ. ܣܒܒ ܐܘܢ ܝܗܘܐ ܡܗܕܪܢܐ ܕܐܘܪܚܐ ܩܐ ܡܠܟܐ ܕܡܠܟ̈ܐ. ܘܡܪܢ ܐܬܐ ܠܗ ܕܡܟܡܠ ܠܕܐܢܝ ܕܝܗܘܘ ܒܨܘܪ̈ܐ ܡܢܗ. ܣܒܒ ܐܘܢ ܝܗܘܐ ܟܡܝܠܘܬܐ ܟܠ ܡܢܕܝ، ܝܫܘܥ ܡܫܝܚܐ. ܩܠܐ ܕܒܒܐ ܓܘ ܐܢܫܘܬܐ ܕܒܪܘܢܐ ܘܨܠܝܬܐ ܕܪܘܚܐ ܕܩܘܕܫܐ. ܗܕܟܐ ܝܠܗ ܒܐܡܪܐ Saint Augustine. ܒܐܡܪܐ ܒܚܙܝܐ ܝܘܚ ܬܠܝܬܝܘܬܐ ܩܕܝܫܬܐ ܒܚܕ ܨܘܪܬܐ ܡܥܓܒܢܬܐ. ܒܒܐ ܒܩܠܐ ܘܒܪܘܢܐ ܫܩܝܠܐ ܠܒܝܫܐ ܐܢܫܘܬܐ، ܡܠܬܐ ܕܐܠܗܐ، ܘܪܘܚܐ ܕܩܘܕܫܐ ܒܓܘܫܡܐ ܕܝܘܢܐ. ܡܘܕܝ ܝܠܗ ܐܗܐ ܡܢܕܝ ܡܥܓܒܢܐ ܘܚܩܝܪܐ؟ ܘܒܘܬ ܚܛܪ ܕܡܢܝ؟ ܒܘܬ ܚܛܪ ܕܟܠ ܒܪܢܫܐ ܐܢ ܕܚܙܐ ܠܗ ܘܩܒܠ ܠܗ. ܕܡܠܦ ܠܢ ܐܕܝܘܡ ܝܘܡܐ ܕܡܘܕܚ ܒܬܠܝܬܝܘܬܐ ܩܕܝܫܬܐ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܘܠܐ ܡܬܘܓ ܒܪܢܫܐ ܒܫܟܘܬܐ ܒܕܐܗܐ ܡܢܕܝ ܘܐܗܐ ܗܝܡܢܘܬܐ ܩܕܝܫܬܐ. ܣܒܒ ܡܪܝܐ ܡܫܝܚܐ ܗܪ ܗܘ ܝܠܗ. ܗܘ ܐܬܐ ܠܗ ܒܕܘܡܝܐ ܕܪܝܓܐ ܠܟܣ ܝܘܚܢܢ. ܗܘ ܝܠܗ ܒܪܘܢܐ ܫܪܝܪܐ، ܒܪܘܢܐ ܕܐܠܗܐ ܫܪܝܪܐ. ܣܒܒ ܐܘܢܓܠܝܘܢ ܒܓܢܗ ܗܘܝܐ ܝܠܗ ܣܗܕܘܬܐ ܐܠܗ. ܒܨܠܝܬܐ ܕܪܘܚܐ ܕܩܘܕܫܐ ܥܠܗ ܒܓܘܫܡܐ ܕܝܘܢܐ. ܐܘܦ ܙܐ ܒܩܪܝܬܐ ܕܒܒܐ، ܐܢܬ ܝܘܬ ܒܪܘܢܝ ܡܘܚܒܐ. ܐܢܝ ܬܠܬܐ ܩܢܘܡ̈ܐ ܡܥܓܒܢ̈ܐ ܚܩܝܪ̈ܐ ܡܕܘܥܐ ܝܢܐ ܥܠ ܕܐܗܐ ܪܙܐ ܕܦܝܫܐ ܝܗܘܐ ܛܘܫܝܐ ܡܢ ܩܕܡܝܬܐ، ܡܢ ܝܗܘܕܝܘܬܐ ܦܝܫܠܗ ܓܠܝܐ ܩܐܠܢ ܐܚܢܢ ܟܪ̈ܣܛܝܢܐ. ܘܒܐܡܪܐ ܝܠܗ ܚܪܬܐ ܐܝܓܗ ܕܡܛܐ ܠܗ ܝܫܘܥ ܠܢܗܪܐ، ܚܫ ܠܗ ܡܢ ܕܘܟܬܐ ܠܕܘܟܬܐ. ܚܪܬܐ ܨܠܐ ܠܗ ܪܘܚܐ ܕܩܘܕܫܐ ܡܢ ܫܡܝܐ ܥܠ ܐܪܥܐ. ܐܚܢܢ ܟܐ ܗܡܢܚ ܒܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܬܠܝܬܝܘܬܐ ܩܕܝܫܬܐ. ܗܘ ܕܠܐ ܦܪܫ، ܚܕ ܐܠܗܐ، ܐܡܝܢ. ܠܐ ܝܠܗ ܬܠܬܐ ܐܠܗ̈ܐ، ܐܠܐ ܚܕ ܐܠܗܐ ܝܠܗ. ܐܝ ܐܠܗܘܬܐ ܠܐ ܐܬܝܐ ܠܗܡܙܘܡܐ، ܗܡܫܐ ܗܕܪܬܐ ܝܠܗ ܒܟܠ ܕܘܟܬܐ ܥܡܢ ܝܠܗ. ܟܐ ܡܚܕܬܐ ܟܠ ܡܢܕܝ، ܟܐ ܒܪܝܐ ܟܠ ܡܢܕܝ، ܟܐ ܡܫܕܪܐ ܪܘܚܗ، ܘܒܡܠܬܗ ܟܐ ܒܪܝܐ ܘܡܚܕܬܐ ܘܡܚܝܐ ܟܠ ܡܢܕܝ. ܘܐܝܢ ܟܐ ܚܟܡܐ ܘܟܐ ܕܝܢܐ ܘܟܐ ܦܪܩܐ. ܐܗܐ ܝܠܗ ܬܠܝܬܝܘܬܐ ܩܕܝܫܬܐ، ܚܕ ܐܠܗܐ، ܐܡܝܢ. ܚܩܪܬܐ ܫܡܗ. ܗܠ ܐܟܐ ܦܪܩܐ ܝܠܗ ܦܘܫܩܐ ܕܐܒܗ̈ܬܐ ܥܠ ܡܥܡܘܕܝܬܐ ܕܡܪܢ ܡܢ ܝܘܚܢܢ ܓܘ ܝܘܪܕܢܢ ܢܗܪܐ. ܗܘܐ ܒܪܝܟܐ ܫܡܐ ܕܡܪܢ ܘܚܩܝܪܐ ܗܠ ܐܒܕ ܐܒܕܝܢ، ܐܡܝܢ.